ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܝܬܘܢ ܟܝܦܘܟܘܢ ܨܦܝܝ ܝܠܗ. ܐܝܟܐ ܕܝܬܝܒܐ ܝܠܗ ܚܘܪܙܐ ܒܚܙܝܐ ܝܬܘܢ، ܝܘܡܐ ܕܬܠܬܒܫܒܐ ܝܠܗ، ܟܣܠܘܟܘܢ ܝܠܗ ܐܪܒܥܒܫܒܐ، ܝܠܗ ܝܘܡܐ ܕܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ. ܐܢܐ ܒܚܕܝܐ ܝܘܢ ܩܕ ܓܘ ܕܐܗܐ ܝܘܡܐ ܕܬܠܬܒܫܒܐ ܩܕ ܐܗܐ ܕܝܡܢܘܟܘܢ ܗܡܙܘܡܐ ܠܐܟܐ ܓܘ ܐܡܪܝܟܐ، ܚܕ ܡܢܕܝ ܪܒܐ ܬܫܥܝܬܢܝܐ ܩܘܒܡ ܠܗ. ܓܗܐ ܩܕܡܝܬܐ ܓܘ ܐܡܪܝܟܐ ܒܬܪ 250 ܫܢ̈ܐ ܩܕ ܦܪܙܝܕܢܬ ܦܪܫܐ، ܓܗܐ ܩܕܡܝܬܐ ܝܠܗ ܦܪܙܝܕܢܬ ܕ44، ܩܕ ܗܘܝܐ 45 ܡܚܠܝܬܐ، ܐܢ ܦܪܝܫܐ ܠܗܘܢ، ܒܬ ܗܘܝܐ ܢܩܒܐ. ܐܬܘܪ̈ܝܐ ܕܝܢ ܓܫܘܩܝܢ، ܡܢ ܙܘܕܐ ܡܢ 3000 ܟܡܐ ܫܢ̈ܐ ܐܝܬ ܗܘܐ ܠܗܘܢ ܡܠܟܬܐ. ܡܕܢܚܐ ܡܨܥܝܐ، ܓܘ ܦܟܣܬܢ، ܓܘ ܕܘܟܢ̈ܐ ܐܚܪ̈ܢܐ ܗܘܝܐ ܝܠܗ ܬܓܒܪܢܐ ܕܐܬܪܐ. ܓܘ ܝܘܪܘܦ ܙܐ ܗܕܟܐ. ܐܡܪܝܟܐ ܗܠ 96 ܫܢ̈ܐ ܩܕܡ ܐܕܝܐ ܢܩܒܐ ܠܝܬ ܗܘܐ ܠܗ ܚܘܬܐ ܕܒܘܬ ܝܗܒܠܬܐ. ܐܕܝܐ ܒܬܪ 250 ܫܢ̈ܐ ܓܗܐ ܩܕܡܝܬܐ ܐܕܝܘܡ ܓܘ convention ܕܕܝܡܘܩܪܛ ܦܪܝܫ ܠܗܘܢ ܩܕ ܗܘܝܐ ܝܥܢܝ ܚܕ ܢܩܒܐ represent ܥܒܕܐ ܡܢ ܚܕ major party ܕܝܡܘܩܪܛ، ܩܕ ܡܨܝ ܗܘܝܐ ܦܪܙܝܕܢܬ ܕܐܬܪܐ ܕܐܡܪܝܟܐ. ܐܗܐ ܓܢܗ ܕܡܓܕ ܪܒܐ ܨܦܝܝ ܝܠܗ ܩܕ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܐܢܫ̈ܐ ܫܚܠܘܦܐ ܝܢܐ، ܬܚܡܢܬܝܗܝ ܫܚܠܘܦܐ ܝܠܗ. ܩܒܘܠܐ ܝܢܐ ܢܩܒܐ، ܡܕܢܚܐ ܡܨܥܝܐ ܐܕܝܐ، ܩܕ ܢܩܒܐ ܓܘ ܕܝܢܐ ܕܚܕܟܡܐ ܕܝܢ̈ܐ ܦܪ̈ܝܫܐ ܒܝܗܒܐ ܝܢܐ ܩܕ ܠܐ ܝܠܗ ܗܩܘܝܬܐ. ܝܥܢܝ ܐܨܠܢ ܗܩܘܝܬܐ ܒܘܬ ܝܗܒܠܬܐ ܗܝܟ ܡܢܕܝ ܗܩܘܝܬܐ ܐܚܪܬܐ ܙܐ ܠܝܬ ܠܗ. ܐܝܢܐ ܕܘܪܐ ܫܘܚܠܦܐ ܝܠܗ، ܥܕܢܐ ܫܘܚܠܦܬܐ ܝܠܗ، ܐܚܢܢ ܙܐ ܓܪܓ ܐܙܠܚ ܒܕܘܪܐ ܩܕܡܝܐ، ܘܐܗܐ ܫܢܬܐ ܒܐܬܝܐ ܝܠܗ ܓܢܘܟܘܢ ܬܚܡܢܝܬܘܢ. ܫܡܥܝܡܘܢ ܨܦܝܝ، ܙܐ ܐܢܐ ܬܪܝ party، ܐܝܢܐ ܚܕ party، ܟܐ ܒܕܪ ܬܦܠܐ ܝܠܗ ܒܕܐ ܐܝܡܢ ܒܬ ܗܘܐ president. ܐܝܢܐ ܓܘ ܓܢܗ ܐܡܪܝܟܐ ܬܦܘܬܐ ܪܒܐ ܝܠܗ. ܐܢ ܗܝܠܪܝ ܗܘܝܐ ܝܥܢܝ، ܝܢ ܡܟܕܘܢܠܕ ܗܘܐ، ܝܢ ܕܘܢܠܕ، ܫܡܗ ܐܢܐ ܟܡܐ ܬܢܐ، ܬܦܠܐ ܠܐ ܝܠܗ ܕܝܢ، ܡܐ ܒܬ ܗܘܝ ܝܥܢܝ ܕܒܪܢܐ ܕܐܬܪܐ، president، ܟܐ foreign policy، ܒܕܪ ܡܢ ܐܬܪܐ، ܟܐ ܡܕܢܚܐ ܡܨܥܝܐ ܩܐ ܕܘܢܝܐ، policy ܚܕ ܝܠܗ. ܐܝܢܐ ܓܘ ܓܢܗ ܐܬܪܐ ܝܠܗ ܩܕ ܚܕܟܡܐ ܬܦܘܬ ܥܒܕܐ ܝܠܗ. ܐܢܐ ܒܥܝܢ ܚܕ ܩܒܠܢ ܒܫܝܢܐ ܡܝܩܪܐ ܣܘܓܐ ܥܙܝܙܢ، ܬܓܒܪܢܐ ܕܫܘܬܦܘܬܐ، ܓܗܐ ܬܪܝ ܒܐܬܝܐ ܠܐܟܐ ܗܘܝܬ ܒܣܝܡܐ. ܒܣܝܡܐ ܒܫܝܬܘ. ܐܡ ܥܕܢܐ ܕܗܘܝܐ ܝܠܗ، ܥܕܢܐ ܡܫܟܘܚܐ ܝܬܘܢ، ܡܪܐ ܒܚܕܚ ܩܕ ܡܨܚ ܡܢܘܟܘܢ ܗܝܪܢܐ، ܩܬܘܟܘܢ ܗܝܪܢܐ ܗܘܐ. ܒܣܝܡܐ ܪܒܐ. ܡܘ ܒܚܙܝܐ ܝܘܬ ܕܐܟܝ ܚܙܝܐ ܠܘܟ ܐܢ ܬܪܝ convention ܩܕ ܒܐܬܝܐ ܝܠܗ؟ ܡܘ ܒܬܚܡܘܢܐ ܦܪܫܬܐ ܕܚܕ ܢܩܒܐ ܩܕ ܐܢ ܗܘܝܐ ܠܗ؟ ܩܕܡ ܣܒܒ ܝܘܢ ܬܢ، ܡܢܬܐ ܡܢ ܩܕ ܟܝܬܘܢ ܩܬܝ ܠܐܟܐ ܓܗܐ ܬܪܝ. ܫܠܡܐ ܠܘܟܘܢ ܐܝܟܐ ܕܝܬܘܢ، ܫܡܝ ܝܠܗ ܪܡܘܢ ܬܚܫ، ܬܓܒܪܢܐ ܕܫܘܬܦܘܬܐ ܕܐܬܘܪ̈ܝܐ ܬܝܡܢ ܕܟܠܝܦܘܪܢܝܐ. ܐܬܝܢ ܠܐܟܐ ܩܕ ܚܕܟܡܐ ܗܡܙܡܚ ܒܣ ܚܘܪܙܐ ܘܥܒܕܝܬ̈ܐ ܕܫܘܬܦܘܬܐ. ܐܝܢܐ ܚܕ ܒܘܩܪܐ ܪܒܐ ܫܦܝܪܐ ܒܘܩܪܐ ܩܕ ܠܐ ܬܦܘܬ، ܡܣܠܢ ܬܚܡܢܝܬ̈ܐ ܦܘܠܝܛܝܩܝ̈ܐ ܕܟܠ ܐܢܫܐ ܩܕ ܐܝܬ ܠܗ. ܐܝ ܒܬ ܗܘܝܐ ܚܕ ܦܪܫܝܬܐ ܪܒܐ historical ܓܘ ܬܫܥܝܬܐ. ܠܐ ܬܦܘܬ ܬܚܡܢܝܬ̈ܐ ܦܘܠܝܛܝܩܝ̈ܐ. ܐܕܝܘܡ ܚܕ ܡܢܕܝ ܪܒܐ ܬܫܥܝܬܢܝܬܐ ܩܘܡ ܠܗ ܒܚܕ ܢܩܒܐ ܩܕܡܝܬܐ، ܚܕ ܓܒܐ ܦܘܠܝܛܝܩܝܬܐ ܩܕ ܦܝܫܠܗ nominated ܥܒܝܕܬܐ ܩܕ ܕܒܪܢܐ ܕܐܬܪܐ. ܟܢ ܚܙܚ ܡܘ ܒܬ ܗܘܝܐ ܓܘ November، ܐܝܢܐ ܐܢܐ ܙܐ ܒܣ ܐܢܐ ܡܣܠܐ ܦܘܠܝܛܝܩܝܐ ܨܦܝܝ ܒܡܘܕܟܪܘܟ ܝܠܗ ܩܕ ܐܬܘܪ̈ܝܐ ܓܘ ܕܐܗܐ ܐܬܪܐ ܓܪܓ ܐܙܠܝ vote ܥܒܕܝ. ܠܐ ܬܦܘܬ، ܐܢܐ ܠܐ ܝܘܢ ܬܚܡܘܢܐ ܡܣܠܢ ܩܡܝܐ، ܐܝܢܐ ܓܢܢ ܩܠܢ ܓܪܓ ܡܪܡܚ ܠܗ، ܓܪܓ ܫܪܝܟܚ ܓܘ ܕܐܗܐ process ܕܦܘܠܝܛܝܩܝܐ ܓܘ ܕܐܗܐ ܐܬܪܐ. ܐܝ ܥܕܢܬܐ ܫܘܠܛܢܐ ܡܣܠܢ government، federal government، state government، local government ܒܕ ܝܕܥܝ ܐܚܢܢ ܡܢܝ ܝܘܚ ܘܩܠܢ ܡܪܡܚ ܠܗ ܘܒܛܠܒܚ ܐܢܐ ܛܠܒܝܬ̈ܐ ܩܕ ܐܝܬܠܢ، ܩܕ ܠܐܟܐ ܩܕ ܐܝܬܠܢ، ܘܛܠܒܝܬ̈ܐ ܒܣ ܐܚܘܢܘ̈ܬܢ ܚܬܘ̈ܬܢ ܓܘ ܡܕܢܚܐ ܡܨܥܝܐ. ܐܝ ܥܕܢܬܐ ܒܘܫ ܙܘܕܐ ܫܪܝܟܚ ܓܘ political process، ܐܝܬ ܚܕ ܦܨܘܠܬܐ ܠܩܕܡܐ ܒܬ ܐܙܠܚ. ܣܒܒ ܟܠ ܐܢܫܐ ܩܕ ܝܠܗ ܓܪܓ ܐܙܠܝܬܘܢ vote ܥܒܕܝܬܘܢ. You really need to vote. ܐܚܢܢ ܓܘ Los Angeles ܒܥܒܕܐ ܚܕ voter registration drive ܫܘܪܐ ܠܢ ܚܕ ܥܕܢܐ ܩܐ primary ܕCalifornia، ܓܘ ܬܫܪܝ، ܓܘ September، October، ܡܢ ܩܕܡ ܦܪܫܝܬܐ ܩܕ ܗܘܝ 8 ܒNovember، ܒܥܒܕܐ ܚܕ ܥܕܢܐ voter registration drive ܩܕ ܟܡܐ ܕܐܬܘܪ̈ܝܐ ܫܡܐ ܡܟܬܒܚ ܠܗܘܢ ܩܕ ܪܝ ܥܒܕܝ، register ܥܒܕܝ ܩܕ ܫܪܟܝ ܓܘ ܕܐܗܐ process. ܒܣܝܡܐ ܪܒܐ ܩܐ ܕܐܗܐ ܣܗܡܐ. ܐܝܢܐ ܐܕܝܐ ܥܕܢܐ ܐܚܪܬܐ ܩܕ ܐܝܬܠܢ ܡܬܚ ܠܗ ܠܗܡܙܡܬܐ ܕܒܫܘܬܦܘܬܐ. ܐܢܝ ܟܡܐ ܥܕܢܐ ܬܓܒܪܢܐ ܝܬܘܢ؟ ܫܒܥܐ ܝܪ̈ܚܐ؟ ܚܡܫܐ ܝܪ̈ܚܐ. ܚܡܫܐ ܝܪ̈ܚܐ. ܐܝܢܐ ܡܐ ܒܢܝܐ ܝܠܗ؟ ܝܪܚܐ ܫܒܥܐ ܗܘܐ. ܐܚܬܘܢ ܝܪܚܐ ܐܚܢܢ ܓܘ ܝܪܚܐ ܬܪܝ ܡܘܡܝܬܐ ܫܩܠܢ. ܝܥܢܝ. ܐܝܢܐ ܟܠܢ ܓܘ ܕܐܢܝ ܚܡܫܐ ܝܪ̈ܚܐ ܩܕ ܗܘܝܬܘܢ، ܡܘܕܝ ܡܢܕܝܢ̈ܐ ܗܘܝܬܘܢ ܩܕ ܟܐ ܗܘܝ ܒܘܬ ܕܝܗ ܗܡܙܘܡܐ؟ ܡܘܕܝ ܡܢܕܝܢ̈ܐ ܗܘܝܬܘܢ ܩܕ ܡܢܘܟܘܢ ܟܐ ܡܨܚ ܬܢܚ ܟܡܐ ܫܘܠܐ ܥܒܝܕܬܘܢ؟ ܬܢܚ ܐܝ overarching theme ܗܘ مثلا ܝܠܗ building a sense of community، ܐܗܐ ܡܢܕܝ مثلا ܪܒܐ ܬܢܝܬܐ ܥܒܕܢ، ܝܥܢܝ ܕܘܙܘܬܐ ܐܝܐ ܝܠܗ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܓܘ ܦܥܘܐ ܦܪ̈ܝܫܐ ܦܪ̈ܝܫܐ، ܥܠ ܕܐܗܐ ܢܝܫܐ ܦܘܠܚܢܚ. ܥܒܝܕܐ ܚܕ مثلا ܩܘܪܒܐ ܕ12 ܣܪܕܢ̈ܐ، مثلا ܚܘܪܙܐ ܘܡܢܕܝܢ̈ܐ ܩܕ ܦܘܠܚܢܚ ܥܠ ܕܐܗܐ ܢܝܫܐ. ܩܐ ܛܘܦܣܐ، مثلا ܐܘܪܚܐ ܕܠܘܡܕܐ، ܒܐܘܪܚܐ ܕمثلا social activities، ܒܫܪܟܬܐ ܓܘ ܡܙܠܬܐ ܕܐܪ̈ܡܢܝܐ، ܩܐ ܩܛܠ ܥܡܐ ܕܐܬܘܪ̈ܝܐ ܐܪ̈ܡܢܝܐ ܝܘܢܝ̈ܐ، ܩܕ ܝܗܘܐ ܓܘ ܥܠ ܝܘܡܐ ܕApril 24th، we were a formal partner، ܫܘܬܦܘܬܐ ܝܗܘܐ ܡܢ ܕܐܢܝ ܫܘܬܐܣ̈ܐ ܕܐܪ̈ܡܢܝܐ، ܘܪܒܐ ܡܢܢ ܫܘܪܟ ܠܢ ܬܡܐ، ܘܐܢ ܪܒܐ ܡܢܘܟܘܢ ܚܙܐ ܠܗܘܢ ܩܕ ܐܝ cover page ܕLos Angeles Times، ܩܕ ܝܠܗ مثلا ܐܝ ܪܘܙܢܡܐ ܣܦܪ ܝܘܡܐ ܒܘܫ، مثلا ܫܡܗ ܪܒܐ ܒܘܫ ܓܘܪܐ ܓܘ ܕܐܗܐ، مثلا ܚܕ ܡܢ ܕܐܢܝ ܓܘ ܕܐܗܐ ܐܬܪܐ، ܒܝܕܓܐ ܕܐܬܘܪ̈ܝܐ ܝܗܘܐ on the cover، ܩܕ it was a good thing. ܗܕܟܐ ܡܢܕܝܢ̈ܐ ܩܕ ܦܣܘܥܝܬ̈ܐ ܒܫܩܠܚ مثلا ܡܢ ܐܢܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܫܡܢ ܕܝܢ ܡܪܡܚ ܠܗ ܐܝܟܐ ܕܝܗܘܐ. Those are the important things that we're doing. ܚܕ ܩܕ ܐܢܝ ܝܘܡܢ̈ܐ ܩܕ ܒܐܬܝܐ ܝܠܗ ܡܘ ܐܝܬ ܠܘܟ؟ ܒܬܪ ܚܕ ܬܪܝ ܫܒ̈ܐ ܒܬ ܗܘܐ ܠܢ ܝܘܡܐ ܕ7 ܒܛܒܚ، ܩܕ ܗܡܫܐ ܟܠ ܫܢܬܐ ܫܘܬܦܘܬܐ ܕܐܬܘܪ̈ܝܐ ܬܝܡܢ ܟܠܝܦܘܪܢܝܐ ܚܕ ܚܘܪܙܐ ܡܘܕܝܣܬܐ ܝܠܗ. ܐܗܐ ܫܢܬܐ ܚܕ ܦܨܠܐ ܚܕܟܐ ܦܪܝܫܐ ܥܒܝܕܐ ܠܢ. ܟܠ ܫܢܬܐ ܐܝܡܢ ܐܝܟܐ ܕܝܘܚ ܒܫܢܐ ܐܗܐ ܝܘܡܐ ܒܢܛܪܘܟ ܥܒܕܘܟ ܐܝܟ ܚܕ ܝܘܡܐ ܚܫܢܐ. And I understand why. ܦܪܡܘܝܢ ܩܡܘ ܐܗܐ ܡܢܕܝ ܥܒܕܘܟ. ܣܒܒ ܐܝܩܪܐ ܡܬܒܚ ܕܐܢܝ ܣܗܕ̈ܐ ܩܕ ܚܪܬܐ ܕܒܝܚܐ ܠܗܘܢ ܪܒܐ ܓܘ ܥܓܙܝܬ̈ܐ ܘܟܬܘܢܝܬ̈ܐ، ܚܝܐ ܠܗܘܢ ܘܚܪܬܐ ܕܒܝܚܐ ܠܗܘܢ. ܐܝܢܐ ܐܗܐ ܫܢܬܐ ܒܝܗܒܐ ܚܕ ܡܢܕܝ ܚܕܟܐ ܦܪܝܫܬܐ ܥܒܕܚ ܗܘܐ، ܩܕ ܝܠܗ ܐܝܟ more of an empowerment، ܩܕ ܓܢܢ ܩܕ ܚܕܟܐ ܚܝܠܢܚ ܠܗ، ܩܕ ܚܕ ܫܘܗܪܐ ܚܕܬܐ ܕܐܬܘܪܝܘܬܐ ܗܘܝ ܠܢ. Our slogan ܐܗܐ ܫܢܬܐ ܝܠܗ honor, remember, empower. ܝܠܗ ܥܒܕܚ ܐܝܟ ܚܕ ܕܐܢܐ outdoor ceremony، ܕܗܘܝ ܠܢ ܙܡܪ̈ܝܬܐ ܕܐܘܡܬܐ، ܐܘܓܢ ܒܝܬ ܣܡܘ. August 7. August 7th. Martin, would you please start with the rally in August 7, the pictures? ܐܝܬ ܝܘܡܐ، yeah, so ܒܬ ܫܪܝܢ ܣܥܬ 2 ܒܬܪ ܟܘܬܪܐ، ܘܚܕ ܡܢ ܕܐܢܝ ܡܢܕܝܢ̈ܐ ܩܕ ܒܥܝܚ ܥܒܕܚ ܝܠܗ ܩܕ ܪܒܐ ܙܘܕܐ ܡܢ ܐܢܘܬ̈ܐ ܐܚܪ̈ܢܐ ܒܬ ܫܝܕܚ، we have ܐܚܘܢܘ̈ܬܢ ܚܬܘ̈ܬܢ ܡܢ ܫܘܬܐܣ̈ܐ ܕܐܪ̈ܡܢܝܐ، ܝܘܢܝ̈ܐ، we have city councilmen، office ܕܚܕܟܡܐ ܩܝܘܡ̈ܐ ܕܐܡܪܝܟܝ̈ܐ ܒܬ ܗܘܝ ܒܫܪܟܝ ܥܡܢ، ܒܬ ܗܡܙܡܝܬ̈ܐ ܒܬ ܝܗܒܝ، ܐܘܓܢ ܒܝܬ ܣܡܘ ܒܬ ܙܡܪ ܙܡܪ̈ܝܬܐ ܕܐܘܡܬܐ، ܘܓܘܝܐ، مثلا ܐܗܐ ܡܢܕܝ ܒܬ ܥܒܕܚ ܡܢܕܝ ܒܕܐ، ܚܪܬܐ ܓܘܝܐ ܓܘ ܫܘܬܦܘܬܐ ܐܝܟ ܡܘܙܝ ܥܒܝܕܚ، ܐܝܟ museum exhibit، ܒܣ ܡܢܕܝܢ̈ܐ ܬܫܥܝܬܐ، ܒܣ ܬܫܥܝܬܐ ܕܩܛܠ ܥܡܐ ܕܐܬܘܪ̈ܝܐ. ܘܕܗܘܝ ܠܗ مثلا ܡܐܟܘܠܝܬ̈ܐ، ܫܬܝܬ̈ܐ، ܗܕܟܐ. ܚܕ ܪܒܐ ܫܦܝܪܐ ܚܘܪܙܐ، ܐܝܬ ܠܝ ܗܝܒܝ ܩܕ ܪܒܐ ܡܚܒܝܬܘܢ ܠܗ ܗܘ ܚܘܪܙܐ ܩܕ ܥܒܕܚ ܐܗܐ ܫܢܬܐ. ܡܢ ܩܕܡ ܗܘ ܝܘܡܐ ܙܐ، ܐܝܟ ܒܚܙܝܐ ܝܬܘܢ ܐܕܝܐ، honor, remember, empower ܝܠܗ slogan ܕܐܗܐ ܫܢܬܐ. ܝܠܗ ܚܕ ܡܢܕܝ ܩܕ ܟܕ ܓܢܢ we have to be a bit more positive، ܩܕ ܚܙܚ ܩܕ ܝܘܚ ܠܐܟܐ، ܝܘܚ ܪܒܐ، we're a proud people، ܘܠܐܟܐ ܝܘܚ ܘܗܝܟ ܥܕܢܐ ܠܐ ܫܒܩܚ ܩܕ ܦܝܫܚ ܕܘܫܕܫܐ ܘܩܠܢ ܦܝܫܐ ܟܡܝܬܐ. We demand justice, we demand recognition. Vartan, would you place the previous picture? Not this one, the other one. Actually, we can talk about this one ܐܢ ܒܥܝܬܘܢ. Well, this is the slogan, honor, remember, empower. ܚܪܬܐ، ܐܗܐ sign, this is, so this, okay, so ܡܢ ܩܕܡ ܐܗܐ ܝܘܡܐ we started a campaign ܫܡܗ Closed on the 7th. ܐܝܟ ܐܗܐ ܝܘܡܐ ܝܠܗ ܐܝܟ Memorial Day ܕܐܬܘܪ̈ܝܐ. Memorial Day مثلا ܩܕ ܦܝܫܐ ܢܛܪܬܐ ܓܘ ܐܬܪ̈ܘܬܐ ܐܚܪ̈ܢܐ، مثلا ܓܘ ܐܡܪܝܟܐ business ܟܐ ܗܘܝ ܕܒܝܪܐ. ܐܚܢܢ ܒܥܝܚ ܗܘܐ ܐܝܟ campaign ܫܪܚ ܗܘܐ ܩܕ ܟܠ 7 ܒܛܒܚ، ܫܪܚ ܒܕܐܗܐ ܫܢܬܐ، ܩܕ ܒܛܠܒܚ ܗܘܐ ܩܕ مثلا business ܝܢ ܒܬ ܗܘܝ مثلا ܐܗܐ sign ܡܬܝ ܠܗ ܥܠ ܡܢܕܝ ܘܗܘܝ ܕܒܝܪܐ. ܗܝ ܥܕܢܬܐ مثلا ܚܕܟܐ ܓܘ ܓܢܢ ܒܢܝܐ ܝܠܗ ܐܝ community، ܚܪܬܐ ܡܕܘܥܚ ܐܢܘܬ̈ܐ ܐܚܪ̈ܢܐ، ܐܢܫ̈ܐ ܐܚܪ̈ܢܐ، ܒܣ ܐܢܝ ܡܢܕܝܢ̈ܐ ܩܕ ܩܘܡܢ ܐܠܢ. ܚܪܬܐ ܐܢܐ ܙܐ ܗܡܫܐ ܐܡܪܢ ܩܕ ܐܢ ܚܕ ܐܢܫܐ ܒܘܫ ܙܘܕܐ ܒܝܕܥܝܐ ܝܠܗ ܒܣ ܕܝܢ ܘܐܢ ܥܓܙܝܬ̈ܐ ܩܕ ܗܘܝܢ ܝܢܐ، ܝܥܢܝ ܫܘܠܢ ܥܒܝܕܘܟ. ܘܐܢܫ̈ܐ ܩܕ ܒܐܬܝܐ ܝܢܐ ܓܘ ܕܘܟܢܐ ܝܢ ܓܘ ܕoffice ܩܕ ܝܠܗ 7 ܒܛܒܚ ܕܒܝܪܬܐ ܝܠܗ، ܚܕ ܒܬ ܐܡܪ ܩܕ ܩܡܘ ܕܒܝܪܬܐ ܝܠܗ. Exactly. ܝܕܥ ܩܡܘ. Exactly. ܐܗܐ ܒܘܫ ܙܘܕܐ ܩܐ ܐܢܫ̈ܐ publicity ܒܬ ܗܘܝܐ، ܝܥܢܝ ܩܕ ܐܚܢܢ ܒܐܬܝܐ ܝܢܐ ܬܡܐ، ܒܣ ܐܬܘܪ̈ܝܐ ܕܝܢ ܩܕ ܐܚܢܢ ܩܬܐ ܒܪܫ business ܒܝܗܒܐ، ܓܘ ܕܐܗܐ ܝܘܡܐ ܒܘܫ ܚܛܪ ܣܗܕ̈ܐ ܕܝܗ، ܒܘܫ ܚܛܪ ܐܘܡܬܐ ܕܓܢܗ، ܐܗܐ ܕܘܟܐ ܕܒܝܪܘܢ ܝܢܐ. ܐܗܐ ܓܢܗ ܚܕ ܒܘܫ ܙܘܕܐ ܒܝܗܒܐ ܥܕܢܐ ܩܕ ܐܬܘܪ̈ܝܐ، ܩܐ ܐܢܫ̈ܐ ܝܕܥܝ ܩܕ ܓܘ ܕܐܗܐ ܝܘܡܐ ܕܫܒܥܐ ܒܛܒܚ ܡܘܕܝ ܡܢܕܝ ܩܘܡ ܠܗ. ܪܒܐ ܒܣܝܡܐ، ܐܝ ܒܣܝܡܐ ܪܒܐ business ܓܘ Los Angeles، ܐܣܢ ܡܘܬܒܢ ܥܠ social media، ܘܪܒܐ ܡܕܝܢܬ̈ܐ ܐܚܪ̈ܢܐ ܐܡܝܪܐ مثلا ܪܒܐ ܣܒܪܐ ܬܚܡܢܬ ܠܗ، ܐܝܬ ܠܝ ܗܝܒܝ ܩܕ مثلا ܐܗܐ ܡܢܕܝ ܫܪܝܐ ܓܘ ܡܕܝܢܬ̈ܐ ܐܚܪ̈ܢܐ، ܩܕ مثلا ܡܢܝܢܐ ܕܐܬܘܪ̈ܝܐ ܚܕܟܡܐ ܒܘܫ ܙܘܕܐ ܝܢܐ، we should do this. ܐܢ مثلا ܐܡܪܝܟܝ̈ܐ ܟܐ ܕܘܪܝ ܝܘܡܐ ܕMemorial Day ܕܓܢܗ، ܐܚܢܢ ܙܐ ܓܪܓ ܕܘܪܚ ܓܘ ܬܚܡܢܬܐ ܕܝܝ ܥܠ Memorial Day ܕܓܢܗ. ܐܬܘܪ̈ܝܐ ܡܘܚܒ̈ܐ، ܐܢ ܒܣܡܐ ܠܘܟܘܢ، ܐܢ ܒܣܡܐ ܠܘܟܘܢ ܫܒܥܐ ܒܛܒܚ، ܐܢ ܐܝܬ ܠܘܟܘܢ business، ܕܒܘܪܘܢ ܠܗ. Unless ܗܘܝܐ ܚܕ ܡܢܕܝ ܩܕ ܐܚܬܘܢ ܚܣܝܩܘܬܐ ܐܝܬ ܠܘܟܘܢ ܩܕ ܗܘܝܬܘܢ ܦܠܝܚܐ ܦܪܘܫ ܫܘܦܐ ܕܓܢܗ، ܐܝܢܐ ܟܡ ܬܝܡܘܢ ܬܚܡܢܚ ܐܢ ܢܘܟܪ̈ܝܐ ܠܐ ܐܬܘܪ̈ܝܐ، ܐܪ̈ܡܢܝܐ ܡܘ ܥܒܕ ܠܗܘܢ ܩܕ ܓܢܝܗܝ ܡܘܕܥܝܐ ܠܗܘܢ. ܐܚܢܢ ܬܙܐ ܫܘܪܝܐ ܝܘܚ ܐܝܢܐ ܟܠܝ ܐܘܪ̈ܚܬܐ ܕܘ ܙܙܐ. ܐܟܐ ܬܚܡܢܬܐ ܪܒܐ ܫܦܝܪܬܐ ܝܠܗ، ܩܕ ܒܝܕܥܝܐ ܝܘܢ ܫܒܥܐ ܒܛܒܚ ܟܠ ܫܢܬܐ ܥܡ ܕܘ ܕܐܟ ܦܪܝܫܐܝܬ ܫܝܟܓܘ، ܩܕ ܡܢ ܟܠ ܒܘܫ ܙܘܕܐ ܐܬܘܪ̈ܝܐ ܓܘܗ ܐܝܬܢ، ܬܘܪܠܟ ܝܠܗ، ܡܘܕܣܬܘ ܝܠܗ، ܣܢ ܗܘܙܐ، ܟܠܝܦܘܪܢܝܐ ܒܘܫ ܙܘܕܐ ܓܘܗ، ܗܕܟ ܐܢܫ̈ܐ ܪܒܐ ܠܐ ܝܢܐ ܕܐܟ ܡܢ Midwest ܐܝܬܢ. ܓܘ ܫܝܟܓܘ ܕܡܕܐ 70، 80 ܐܠܦ̈ܐ ܐܬܘܪ̈ܝܐ ܐܝܬܢ. ܓܘ ܐܪܝܙܘܢܐ ܐܝܟܐ ܕܝܬܘܢ ܬܦܩܐ ܠܐ ܝܠܗ ܒܥܒܕܐ. ܐܢ ܒܣܡܐ ܠܘܟܘܢ ܫܒܥܐ ܒܛܒܚ ܗܘܝܬܘܢ ܕܒܝܪܐ، ܡܕܥܝܚ ܩܐ ܐܢܫ̈ܐ، ܐܗܐ ܫܢܬܐ ܨܦܝܝ ܝܠܗ، ܚܕܒܫܒܐ ܢܦܠܬܐ ܝܠܗ. ܕܒܝܪܐ ܝܘܚ، ܐܝܢܐ ܒܠܟܐ ܕܐ sign ܬܡܐ ܗܘܝܐ ܝܢܐ. ܐܢ ܕܘܟܢܐ ܕgrocery store ܐܝܬ ܠܘܟܘܢ ܗܘܝܐ ܕܒܝܪܬܐ، ܐܢܫ̈ܐ ܒܝܕܥܝܐ ܝܢܐ ܩܕ ܐܬܘܪ̈ܝܐ ܐܗܐ ܝܘܡܐ ܒܕܒܩܐ ܝܢܐ. ܚܕ program ܐܚܪܢܐ ܡܘܬ ܠܘܟܘܢ؟ ܚܪܬܐ ܒܝܘܡܐ ܬܡܐ ܒܣܝܡܐ ܩܕ ܚܒܪ، ܚܕ ܚܒܪ ܒܣ ܡܙܝܕܢ ܩܕ ܓܢܗ ܕܘܙ ܝܠܗ ܩܕ ܡܕܥܘܚ ܩܐ ܐܢܘܬ̈ܐ ܐܚܪ̈ܢܐ، ܒܣ ܐܗܐ ܡܢܕܝ ܒܝܘܚ ܕܐܗܐ sign، ܐܗܐ campaign ܝܠܗ ܚܕ ܡܢܕܝ ܝܠܗ ܩܕ it brings us together. ܝܥܢܝ ܐܚܢܢ ܫܪܝܟܘ ܚܕ ܡܢܕܝ ܡܘܝܕܐ as a community campaign. ܐܢܐ ܡܢܕܝܢ̈ܐ ܙܐ ܐܢܢܩܝܐ ܝܢܐ. ܗܘ ܝܘܡܐ ܙܐ ܣܘܕܪܬܐ ܗܘܝܚ، ܡܢܕܝ print ܥܒܝܕܚ، ܘܐܗܐ ܒܚܙܝܐ ܝܬܘܢ ܬܠܒܝܙܝܘܢ ܝܠܗ the flyer ܕܡܚܒܪܬܐ ܕܗܘ ܝܘܡܐ. ܐܝ ܫܟܠܐ ܝܠܗ covered Los Angeles Times. ܐܗܐ ܣܘܕܪܐ. Mr. Would you please take this one? ܐܗܐ ܣܘܕܪܐ ܒܬ ܦܝܫܐ ܝܗܒܐ ܚܘܪܝ، ܐܢ ܐܢܫ̈ܐ ܒܥܝܐ ܣܘܕܪܬܐ، ܡܕܥܝܡܘܢ ܩܬܐ ܡܢ ܩܕܡ ܥܕܢܐ، ܬܡܐ ܒܬ ܗܘܝ ܠܢ، ܐܝܬܠܢ ܚܕܟܡܐ، ܪܒܐ ܐܝܬܠܢ ܡܢ size ܦܪ̈ܝܫܐ ܦܪ̈ܝܫܐ، ܐܝ ܡܢܕܝ ܒܚܙܝܐ ܝܬܘܢ ܝܠܗ Rally for Nineveh, Honor, Remember, Empower، ܚܪܬܐ ܚܒܪܐ ܕܣܝܦܘ، August 7th, 2016. ܐܝܬܠܢ ܒܦܝܫܐ ܝܗܒܐ ܚܘܪܝ، ܐܝܬ ܠܝ ܗܝܒܝ ܩܕ ܪܒܐ ܐܢܫ̈ܐ ܗܘܝ ܬܡܐ ܘܐܗܐ ܣܘܕܪܐ ܒܠܒܫܝ ܠܗ ܗܘ ܝܘܡܐ. ܡܢ ܩܕܡ ܥܕܢܐ ܐܢ ܐܢܫ̈ܐ ܒܥܝܐ ܣܘܕܪܐ ܫܩܠܝ ܠܗ ܟܐ ܡܨܝ، ܐܢ ܒܥܝܐ ܗܘ ܝܘܡܐ ܫܩܠܝ ܠܗ ܟܐ ܡܨܝ، ܬܡܐ ܙܐ ܒܬ ܗܘܝ available. ܐܝܬ ܠܝ ܗܝܒܝ ܩܕ size ܕܝܝ ܡܘܝܬ. ܐܝܬ ܐܗܐ size ܠܐ ܡܕܥܝ ܕܝܘܟ ܝܠܗ، ܐܝܢܐ we definitely have your size, 100%. ܐܝܢܐ ܒܥܝܢ ܬܢ ܗܘ ܝܘܡܐ، ܐܢ ܐܬܝܬܘܢ، ܐܝܬ ܚܕ ܝܘܡܐ ܪܒܐ ܦܪܝܫܬܐ ܒܬ ܗܘܝܐ ܘܪܒܐ ܝܠ̈ܐ ܦܠܝܚܐ ܝܢܐ ܪܒܐ ܩܫܝܐ ܥܠܗ. It'll be a beautiful event. ܝܠܗ ܚܕ ܦܣܘܥܬܐ ܩܕ ܒܫܩܠܐ ܩܕ ܚܕ ܬܚܡܢܬܐ ܐܘܪܚܐ ܚܕܬܐ مثلا ܢܛܪܚ ܠܗ ܫܒܥܐ ܒܛܒܚ ܘܡܢܕܝ observe ܥܒܕܚ ܠܗ. ܐܝܬ ܠܝ ܗܝܒܝ ܩܕ ܪܒܐ ܡܢܘܟܘܢ ܗܘܝܬܘܢ ܬܡܐ. ܣܢܕܪܣ ܒܪܚܛܐ ܗܘܐ ܩܕ ܗܘܐ president ܐܡܪܝܟܐ. ܗܐ. ܟܠ ܚܝܠܗ ܝܗܘܐ ܩܐ ܓܗܠ̈ܐ. ܩܕ ܐܡܪ ܓܗܠ̈ܐ ܡܝܬܝ ܠܗܘܢ، ܡܘܝܐ ܝܠܗ ܒܡܠܝܘܢ̈ܐ ܓܗܠ̈ܐ ܡܘܝܐ ܠܗ ܓܘ politics. ܐܢܐ ܒܝܕܥܝܐ ܝܘܢ ܐܗܐ ܫܢܬܐ ܫܘܬܦܘܬܐ ܐܝܬ ܠܗ ܓܗܠ̈ܐ ܕܒܪܢܐ، ܐܝܬ ܠܗ ܓܗܠ vice president. ܒܣܝܡܐ ܩܕ ܡܪܐ ܓܝܠܝ ܝܘܢ. ܐܚܪܢܐ ܓܝܠܝ ܝܘܬ ܐܢܬ. ܚܕܟܡܐ ܬܪܝ ܡܘܣܬܬ̈ܐ ܚܘܪ̈ܐ ܐܝܬ ܠܝ. ܠܐ، ܒܬܪ ܬܪܝ ܫܢ̈ܐ ܐܚܪ̈ܢܐ ܦܙܚ ܠܗ. ܐܕܝܐ ܚܕܟܡܐ. ܕܘܙ ܝܠܗ، ܙܐ ܐܘܒܡܐ ܡܢ ܐܝܡܢ ܫܘܪܐ ܠܗ، ܐܕܝܐ مثلا ܟܠ president ܝܗܘܐ، مثلا ܒܘܫ، ܐܘܒܡܐ، ܟܠܝܢܬܘܢ، ܟܠ ܚܕ ܡܢܗ ܩܕ ܐܝܡܢ ܫܘܪܐ ܠܗܘܢ ܚܪܬܐ، ܐܝܡܢ ܦܪܩ ܠܗܘܢ ܚܪܬܐ ܡܢܕܝ ܡܘܣܬܐ ܚܕܟܡܐ. ܫܩܠܬܐ ܕܡܫܬܐܠܢܘܬܐ ܝܠܗ، ܩܕ ܒܫܩܠܬܐ ܕܡܫܬܐܠܢܘܬܐ ܒܓܕܠܘܟ ܩܕ ܐܡܪܬ ܚܕ ܡܢܕܝ ܨܦܝܝ ܩܐ ܐܘܡܬܘܟ ܥܒܕܬ. ܐܗܐ ܐܢܢܩܝܬܐ ܝܠܗ. ܐܢܐ ܒܚܫܒܢ ܩܕ ܐܚܬܘܟܘܢ ܩܕ ܐܕܝܐ ܓܗܠ̈ܐ ܝܬܘܢ، ܫܘܠܘܟܘܢ ܩܕ ܬܪܝ ܫܢ̈ܐ ܦܪܩܐ ܝܠܗ، ܐܢܫ̈ܐ ܚܙܝ ܝܢܐ ܩܕ ܟܡܐ ܬܦܘܬ ܝܠܗ. ܬܚܡܢܝܬ̈ܐ ܦܪ̈ܝܫܐ ܝܬܘܢ. ܡܘ ܬܚܡܢܝܬ̈ܐ ܐܬܝܢܐ، ܩܕ ܓܗܠ̈ܐ ܬܚܡܢܝܬ̈ܐ ܡܐ ܝܢܐ. ܒܣܝܡܐ. ܟܡܐ ܓܢܬ̈ܐ، ܐܝܬ ܚܕ ܬܚܡܢܬܐ ܩܕ ܒܢ ܡܩܪܒܝܬܘܢ ܗܠ ܕܝ ܠܝܬܘܢ ܬܢܝ ܚܕ ܕܘܟܬܐ ܒܥܝܬܘܢ ܬܢܝ ܡܘ ܐܚܪܢܐ ܒܬ ܥܒܕܝܬܘܢ؟ ܐܕܝܐ ܐܚܪܢܐ ܒܬ ܗܘܝ ܠܢ voter registration drive ܓܘ، ܫܪܚ ܓܘ September. ܒܬ ܗܘܝ ܠܢ ܚܕ fashion show ܓܘ September ܙܐ. ܚܪܬܐ ܙܐ ܒܬ ܗܘܝ ܠܢ ܛܠܝܬ̈ܐ ܕܐܬܠܝܬ̈ܐ Unity Games، ܒܬ ܫܩܠܝ ܫܘܦܐ ܓܘ November. ܟܡܐ ܚܘܪܙܐ ܐܝܬܠܢ ܠܫܢܐ ܐܬܘܪܝܐ ܒܬ ܦܝܫܝ ܡܘܩܪܝܬܐ، مثلا ܓܘ ܬܠܬܐ ܕܐܢܐ levels. ܘܒܥܝܚ ܙܐ ܚܕ class ܕܬܫܥܝܬܐ ܕܐܬܘܪ̈ܝܐ ܒܬ modern Assyrian history. ܝܥܢܝ ܬܫܥܝܬܐ ܕܐܬܘܪ̈ܝܐ ܓܘ ܕܪܐ ܕ19، 20، ܒܚܙܚ مثلا ܟܡܐ، ܐܝܬܠܢ ܚܕ ܪܒܝ ܗܘܐ ܒܣܝܡܐ ܩܕ ܒܥܝܐ ܝܠܗ ܐܗܐ ܫܘܠܐ ܥܒܕ ܠܗ، ܒܚܙܚ مثلا ܟܡܐ ܐܢܫ̈ܐ، ܒܣ ܐܢܫ̈ܐ ܫܡܐ ܡܟܬܒܝ ܠܗ. ܗܕܟܐ ܚܘܪܙܐ ܒܥܝܚ ܥܒܕܚ، ܓܘ ܕܐܢܝ ܟܡܐ ܝܪ̈ܚܐ. ܚܪܬܐ ܙܐ website ܝܢ ܗܙܪ ܒܬ ܗܘܐ ܒܬܪ ܚܕ ܬܪܝ ܫܒ̈ܐ، aaofsc.org. ܗܕܟܐ ܡܢܝܢܐ ܥܒܕܚ ܓܘ ܕܐܢܝ ܬܪܝ ܬܠܬܐ ܝܪ̈ܚܐ. Website، ܐܚܢܢ ܙܐ ܐܬܘܪ̈ܝܐ ܡܚܒ ܐܝܬܠܢ website. ܐܚܬܘܢ ܐܕܝܐ ܟܐ ܡܨܝܬܘܢ ܥܠ ܕܐܗܐ website ܡܚܝܬܘܢ ܚܘܪܙܐ، ܐܢ satellite ܠܝܬܠܘܟܘܢ، ܠܝܬܘܢ ܒܚܙܝܐ، click ܒܬ ܥܠ ܕܐܗܐ website ܕܝܢ، ܟܬܒܝܬܘܢ AssyrianTodayNetwork.com، ܚܙܝܬܘܢ ܠܗ، ܒܬ ܥܒܪܝܬܘܢ ܓܘ website، ܚܘܪܙܐ ܒܚܙܝܬܘܢ ܠܗ ܓܘ Facebook، ܒܚܙܝܬܘܢ ܠܗ ܓܘ computer ܓܢܘܟܘܢ، ܒܚܙܝܬܘܢ ܠܗ ܬܦܘܬ. ܐܗܐ ܝܠܗ click ܕܥܒܕܝܬܘܢ ܥܠܗ، ܟܬܒܝܬܘܢ AssyrianTodayNetwork.com. ܟܐ ܡܨܝܬܘܢ ܚܙܝܬܘܢ ܠܗ ܣܒܒ ܪܒܐ ܐܢܢܩܝܬܐ ܝܠܗ. ܚܘܪܙܐ ܕܥܒܪ ܙܐ ܒܚܙܝܬܘܢ ܠܗ، ܚܘܪܙܐ ܕܥܬܝܕ، ܒܝܕܥܝܐ ܟܠ ܚܘܪܙܐ ܕܥܬܝܕ ܗܘܝܐ ܠܢ، ܒܬ ܡܨܠܚ ܠܗ ܬܡܐ ܓܘ Facebook ܘܨܠܝܐ ܓܘ YouTube ܙܐ ܝܠܗ، ܐܝܢܐ ܐܕܝܐ ܒܘܫ ܐܣܢܝܬܐ ܓܘ website ܐܡܢ ܒܥܝܬܘܢ ܚܙܝܬܘܢ ܠܗ. ܟܡܐ ܕܩܝܩ̈ܐ ܥܕܢܐ ܐܝܬܠܘܟܘܢ، ܡܚܠܝܬܐ ܥܒܕܝ ܥܕܢܐ ܕܝܓܗ. No, that's okay. ܒܣ ܚܕ ܡܢܝ ܙܘܕܐ ܠܝܬ ܛܠܝܒܐ. No, that's okay. ܐܝܢܐ ܒܥܝܬ ܐܘ ܡܢܕܝ ܚܒܪܘܟ ܬܢܝܬܐ ܡܢ ܓܘ ܠܒܘܟ، ܡܢ ܐܘܡܬܐ ܕܓܢܘܟ ܫܪܝܟܬܐ ܒܣܡܐ ܠܘܟ. ܡܘܕܝ مثلا؟ ܩܐ ܬܚܡܢܝܬܘܟ، ܩܐ ܫܬܐ ܡܢ ܓܘܢܩ̈ܐ ܕܝܢ، ܫܬܐ ܕܐܢܫ̈ܐ ܩܕ ܐܬܝ ܩܐ ܫܘܬܦܘܬܐ ܗܝܪܝ، ܡܘ ܝܠܗ ܓܘ ܬܚܡܢܬܘܟ؟ ܡܢ ܐܚܪܢܐ ܐܕܝܐ ܩܐ ܕܐܢܝ ܟܡܐ ܝܪ̈ܚܐ ܗܘܝܚ، مثلا a body of work ܡܬܘܝܐ. ܕܘܙ ܝܠܗ ܩܕ ܐܢܬ ܒܣܝܡܐ ܩܕ credit ܝܗܒܠܘܟ ܩܐ ܕܝܝ. ܕܘܙ ܝܠܗ ܐܢܐ ܝܘܢ ܚܕ ܗܕܡܐ ܕܚܕ ܐܢܐ team. We have a great team، ܡܢ ܚܠܦܬܐ ܒܪܢܐ ܘܟܠ officers ܘܗܕܡܐ ܕboard. ܐܝ ܝܠܗ ܚܕ team effort. ܘܟܡܐ ܕܒܥܝܚ ܒܘܫ ܙܘܕܐ ܐܗܐ team ܡܙܝܕܚ ܒܝ volunteers, we need more, we'd love to get more volunteers. ܕܗܘܝ ܠܢ ܒܥܝܚ ܟܡܐ ܣܝܥܬ̈ܐ ܒܪܚܢ ܓܘ، مثلا ܓܘ education، ܓܘ arts، ܓܘ social، ܗܕܟܐ ܡܢܕܝܢ̈ܐ. ܐܢܫ̈ܐ ܟܠ ܟܐ they wanna get more involved, please، ܐܬܝ مثلا email ܥܒܕܝ ܩܬܝ ܘتلفون ܕܝ ܫܘܬܦܘܬܐ. ܟܡܐ ܕܐܢܫ̈ܐ ܟܐ ܡܨܝ ܐܬܝ، we'd love to get more people involved. ܐܝ ܝܠܗ ܚܕ ܡܢܕܝ ܩܕ ܟܠ، ܗܝܟ ܚܕ ܐܢܐ ܫܘܬܐܣܐ ܝܐ ܥܘܡܪܐ، institution ܐܬܘܪܝܬܐ ܠܐ ܬܦܘܬ. ܗܝܟ ܥܕܢܐ ܠܐ ܝܠܗ ܡܘܢܬܝܬܐ ܡܢܕܝ، ܠܐ ܐܚܟܝ ܒܚܡܫܐ ܐܫܬܐ ܓܢܝܗܝ. It's a team effort. So that's what we want. ܐܕܝܐ ܙܐ ܗܕܡܝܘܬܐ ܐܝ ܝܠܗ ܚܕ ܡܢܕܝ ܦܪܝܫܬܐ، ܐܢܫ̈ܐ ܒܥܝܢ ܗܕܡܐ ܗܘܝ، ܗܠܐ ܗܕܡܝܘܬܐ ܦܬܝܚܬܐ ܝܠܗ، ܐܚܢܢ ܕܘܙܘܬܐ ܟܐ ܦܠܚܚ ܩܐ ܟܠܗ، ܠܐ ܝܠܗ ܬܦܘܬ. We serve ܐܬܘܪ̈ܝܐ ܬܝܡܐ ܕCalifornia. ܐܝܬܠܢ ܗܕܡܝܘܬܐ، ܒܗܕܡܝܘܬܐ ܗܘܝ ܒܣܝܡܐ ܪܒܐ ܫܘܠܢ̈ܐ ܩܕ ܥܒܕܚ، ܟܐ ܡܨܝ ܐܬܝ ܠܐܝܬܘܬܐ مثلا ܒܣܢܕܬܐ ܕܗܕܡܢ. ܐܝܬܠܝ ܥܠܬܐ ܕܚܕܘܬܐ ܝܠܗ ܩܕ ܬܢܢ ܩܕ ܗܕܡܝܘܬܢ ܪܒܐ ܙܝܕ ܠܗ ܐܗܐ ܫܢܬܐ. We're up by 25%. ܗܠܐ ܙܐ ܦܬܝܚܬܐ ܝܠܗ. ܐܢܫ̈ܐ ܒܥܝܢ ܐܬܝ ܗܕܡ̈ܐ، ܐܚܟܝ ܝܠܗ 50 ܕܘܠܪ ܟܠ ܫܢܬܐ. It's very cheap. ܐܚܟܝ 10 ܥܕܢܐ Starbucks ܝܠܗ ܓܘ ܚܕ ܫܢܬܐ، ܠܐ ܝܠܗ ܚܕ ܡܢܕܝ. You buy one, you get one free? ܗܐ؟ You buy one. Sure, why not? So, yeah، ܐܝ ܝܠܗ. ܐܕܝܐ ܐܚܪܢܐ ܒܝܕܥܝܐ ܚܕ ܡܢܕܝ ܒܛܠܒܐ ܡܢ ܐܢܫ̈ܐ ܩܕ، and which is great. ܗܘܝ ܒܣܝܡܐ ܟܠܗ ܩܕ ܣܢܝܕ ܝܢܐ ܩܬܢ، and we appreciate the support ܪܒܐ. ܐܢܐ ܡܢܕܝܢ̈ܐ ܥܕܢܐ ܒܓܪܫܐ. It takes a little bit of time. ܐܢܐ ܦܠܛܐ ܕمثلا ܦܘܠܚܢܢ، ممكن ܠܐ ܚܙܝܬܘܢ ܐܕܝܐ، ممكن ܠܐ ܚܙܝܬܘܢ، ممكن ܚܙܝܬܘܢ ܠܗ ܫܢܬܐ ܕܒܐܬܝܐ. But ܐܝ ܒܢܒܪܐ ܐܚܪܢܐ ܗܠܐ ܒܢܝܘܟ، and ܐܝܢܐ ܠܩܕܡܐ ܒܪܚܫܚ، and ܐܝ ܢܝܫܢ، ultimate goal ܢܝܫܢ ܥܠܝܬܐ ܝܠܗ ܩܕ ܗܘܝܐ ܚܕ professional non-profit. ܩܕ ܝܘܡܐ ܕ7 ܒܛܒܚ ܠܗ، ܐܝܟܐ ܒܬ ܗܘܐ ܓܘ ܒܝܬ ܫܘܬܦܘܬܐ ܝܠܗ؟ ܗܐ. ܐܬܘܪ̈ܝܐ ܡܘܚܒ̈ܐ، ܠܐ ܡܢܫܝܬܘܢ 7 ܒܝܪܚܐ ܚܕܒܫܒܐ، ܓܘ ܒܝܬ ܫܘܬܦܘܬܐ ܒܕܪ ܒܬ ܗܘܝܐ ܓܘ ܕܪܬܐ. ܬܝܡܘܢ ܫܪܝܟܘܢ، ܬܦܘܢ ܡܢ ܝܠ̈ܐ ܕܓܢܘܟܘܢ، ܡܢ ܓܢܘܟܘܢ ܡܝܬܘܢ ܠܗܘܢ. ܦܪܝܫܐ ܓܘܢܩ̈ܐ ܕܝܢ ܡܝܬܘܢ ܠܗܘܢ، ܝܠ̈ܐ ܙܥܘܪ̈ܐ ܡܝܬܘܢ ܠܗܘܢ، ܩܕ ܚܙܝ ܓܘ ܕܐܗܐ ܝܘܡܐ ܡܘ ܒܪܝܫܢ ܩܘܡܬܐ ܝܠܗ. ܡܢ ܛܒܬܝܢܘ ܪܒܐ. ܒܣܝܡܐ ܪܒܐ ܓܘܪܓ ܩܕ ܫܬܘܟ. ܕܐܟܝ ܡܢ ܩܕܡ ܥܕܢܐ ܙܘܢܝ، ܫܘܬܦܘܬܐ ܐܝܬܠܗ ܚܕ ܣܗܡܐ ܓܘ ܕܐܗܐ ܚܘܪܙܐ. ܒܣܝܡܐ ܪܒܐ. ܐܚܢܢ ܩܬܘܟܘܢ ܥܕܢܐ ܒܝܗܒܚ، ܐܡ ܥܕܢܐ ܒܥܝܐ ܝܬܘܢ، ܡܚܒܪܝܬܘܟܘܢ ܬܢܝܬܘܢ ܬܝܡܘܢ ܫܪܝܟܘܢ ܟܠ ܬܠܬܒܫܒܐ ܝܪܚܐ، ܐܚܢܢ ܒܣܦܪܚ ܡܢܕܝܘܟܘܢ ܫܡܥܚ. ܒܣܝܡܐ. ܩܕ ܐܬܝܬܘܢ ܫܘܠܢܐ. ܒܣܝܡܐ ܪܒܐ. ܡܐܟ teamwork ܕܐܟܝ It is a team. Teamwork makes the dream work. ܐܚܢܢ ܙܐ ܡܢܘܟܘܢ ܩܕ ܒܛܠܒܚ ܩܕ ܐܬܝܬܘܢ ܓܘ team ܕܝܢ ܫܪܝܟܝܬܘܢ، ܐܚܢܢ ܙܐ ܡܢ team ܕܝܘܟܘܢ ܒܬ ܗܘܚ. Team effort. ܒܣܝܡܐ. Thank you. ܐܬܘܪ̈ܝܐ ܡܘܚܒ̈ܐ، ܒܬ ܐܙܠܚ ܠܕܘ ܣܗܡܐ ܐܚܪܢܐ، ܗܡܙܡܬܝ ܒܬ ܗܘܝܐ ܡܢ ܡܝܩܪܐ ܐܫܘܪ ܓܝܘܪܓܝܣ ܒSkype، ܒܬ ܐܙܠܚ ܠܒܝܪܘܬ ܡܢ ܗܡܙܡܚ ܐܝܢܐ ܟܡܐ ܡܚܒܪܝܬܐ ܫܡܥܡ ܠܗܘܢ، ܒܬ ܐܬܐ ܥܡܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܓܘܪܓ. Saffron is best known as the golden spice. For over 3,500 years, it has been extended across cultures, prepared from dried stigmas of crocus flowers. With no time needed for preparation, Sadaf Saffron Spray is made out of high-quality saffron. Play with your food. Use your imagination. Turn your simple meal to a luxury dish by adding the flavor and luminous golden color of saffron. And enjoy a delicious dining experience with Sadaf Saffron Spray. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، کارتیه، کلوین کلاین، دولچه اند گابانا، بربری، هیوگو باس، جورجیو آرمانی و سایر برندها، همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. ܚܕܟܡܐ ܩܠܐ ܕܝܢ، ܐܢܐ ܚܕ ܡܝܐ ܥܒܪܢ ܓܘ ܒܠܘܬܝ، ܩܠܝ ܕܒܩ ܠܗ ܚܕܟܡܐ. ܐܝܢܐ ܗܠ ܡܣܣܐ ܩܒܠ ܡܫܝܢܐ ܟܐ ܚܕ ܐܬܘܪܝܐ ܐܘܡܬܢܝܐ، ܚܕ ܐܬܘܪܝܐ ܩܕ ܓܘ ܓܠܘܬܐ ܦܘܠܚܢܐ ܝܠܗ ܩܐ ܐܘܡܬܐ ܕܓܢܗ، ܩܐ ܕܡܨܝ ܫܡܐ ܐܬܘܪܝܐ، ܚܐܪܘܬܐ ܐܬܘܪܝܬܐ ܡܨܐ ܚܕ ܓܢܗ ܫܘܦܐ ܕܘܓܢܝ، ܩܐ ܕܡܨܝ ܗܘ ܙܐ ܚܕ ܗܕܡܐ ܗܝܪܢܐ ܩܐ ܐܘܡܬܐ ܐܬܘܪܝܬܐ. ܩܒܠ ܡܫܝܢܐ ܩܐ ܡܝܩܪܐ ܐܫܘܪ ܓܝܘܪܓܝܣ، ܩܕ ܝܠܗ ܡܕܒܪܢܐ ܕܙܘܥܐ ܚܘܪܪ، ܡܚܠܬܐ ܫܡܗ ܚܕܟܡܐ ܚܠܛܐ ܬܢܝ. ܬܢܝ ܓܢܗ ܐܫܘܪ، ܡܝܩܪܐ ܐܫܘܪ ܪܒܐ ܒܫܝܢܐ ܐܬܝܬ. ܒܫܝܢܐ، ܙܘܥܐ ܐܬܪܝܐ ܕܐܫܘܪ. ܙܘܥܐ ܐܬܘܪܝܐ ܕܐܫܘܪ. ܐܬܪܝܐ، ܗܐ، ܒܫܝܢܐ. ܐܬܪܝܐ، ܗܐ. ܙܘܥܐ ܐܬܪܝܐ ܐܫܘܪ. ܡܚܠܝܬܐ ܒܣܝܡܐ ܪܒܐ. ܚܘܒ، ܒܫܝܢܐ ܐܬܝܬܘܢ. ܒܣܝܡܐ، ܫܝܢܐ ܠܓܢܘܟ، ܒܣܝܡܐ ܪܒܐ. ܐܢܬ ܚܕ ܟܠ ܟܡܐ ܝܪܚܐ ܒܬ ܗܘܝܐ ܩܕ ܠܐ ܝܘܚ ܗܡܙܘܡܐ ܡܘܕܝ ܝܠܗ، ܐܝܢܐ ܟܠܢܐܝܬ ܗܡܙܡܬܐ ܡܢ ܕܝܘܟܘܢ ܗܡܫܐ ܩܬܝ ܚܕ ܓܘܪܐܬ ܒܝܗܒܐ ܝܠܗ، ܚܒܪ̈ܢܐ ܚܕܬܐ ܒܫܡܥܝܢ، ܩܕ ܡܘ ܟܐ ܡܨܚ ܥܒܕܚ. ܓܘ ܕܐܢܝ ܥܕܢܐ ܕܚܪܝܐ ܕܐܟܝ ܒܚܙܝܐ ܝܬܘܢ ܡܢܕܝܢ̈ܐ ܩܘܘܡܐ ܝܢܐ ܓܘ ܐܬܪܐ ܕܓܢܢ، ܓܘ ܕܫܬܐ ܕܢܝܢܘܐ، ܘܝܠܗ ܚܕ ܫܘܚܠܦܐ ܚܕܬܐ ܒܐܬܝܐ. ܐܗܐ ܫܘܚܠܦܐ ܩܐ ܕܝܢ ܠܐ ܝܘܚ ܨܦܝܝ ܝܥܢܝ. ܟܐ ܡܨܝܬܘܢ ܒܘܫ ܙܘܕܐ ܚܕ ܢܘܗܪܐ ܙܥܘܪܬܐ، ܢܘܗܪܐ ܒܘܫ ܓܘܝܬܘܢ، ܩܕ ܩܡܘܕܝ ܐܗܐ ܫܘܚܠܦܐ ܒܐܬܝܐ ܝܠܗ، ܡܐ ܐܗܐ ܫܘܚܠܦܐ ܥܒܕܘ ܠܗ، ܩܡܘܕܝ ܥܒܕܘ ܠܗ. ܒܣܝܡܐ. ܒܠܐ، ܐܚܪܢܐ ܡܢ ܓܠܕܐ ܟܠܢ ܒܝܕܥܝܐ ܝܘܚ، ܝܥܢܝ ܠܐ ܐܚܟܝ ܐܢܐ ܝܢ ܦܠܢ ܝܢ ܦܠܢ. ܟܠܢ ܒܝܕܥܝܐ ܝܘܚ ܩܕ ܩܘܪܕܝܐ ܥܝܢܐ ܝܠܗ ܥܠ ܕܫܬܐ ܕܢܝܢܘܐ، ܥܠ ܣܢܓܪ، ܥܠ ܬܠܥܦܪ، ܥܠ ܕܐܢܝ ܕܘܟܢ̈ܐ ܕܝܢܐ ܡܡܛܘܝܐ ܙܒܛܢܘܬܐ ܩܘܪܕܝܬܐ ܓܘ ܥܝܪܩ، ܒܙܒܛܢܘܬܐ ܩܘܪܕܝܬܐ ܓܘ ܣܘܪܝܐ. connection ܒܝܠܝܗܝ، ܐܢܝ ܬܠܬܐ ܕܘܟܢ̈ܐ. ܗܝܓܗ ܐܕܝܘܡ ܐܗܐ ܡܢܕܝ ܕܘܠܗ ܒܘܫ ܡܒܝܘܢܐ، ܝܥܢܝ، ܣܒܒ ܬܠ ܥܦܪ ܩܘܪ̈ܕܝܐ ܬܘܪܟܡܢܝ̈ܐ ܗܡܫܐ ܒܫܟܝܐ ܝܢܐ ܡܢ ܩܘܪ̈ܕܝܐ ܡܘܕܝ ܝܢܐ ܥܒܕܐ. ܣܢܓܪ ܟܠܢ ܒܝܕܥܝܐ ܝܘܚ ܡܘܕܝ ܥܒܕܢܐ ܩܘܪ̈ܕܝܐ، ܡܘܣܠܩܢܐ ܟܠܗ ܗܝ ܦܢܝܬܐ ܡܢ ܐܝܙܝܕܝ̈ܐ، ܘܐܕܝܐ ܐܢܝ ܥܒܪܢܐ ܘܡܘܬܒܢܐ ܬܡܐ، ܐܚܪܢܐ ܡܬܘܝܐ ܝܢܐ ܬܡܐ ܗܢܐ ܡܝܠܝܫܝܐ ܕܝܗܝ. ܘܗܪ ܗܕܟ ܒܬ ܗܘܝܐ ܓܘ ܕܗܝ ܕܘܟܬܐ ܕܝܬ ܐܡܪܚ ܠܗ ܒܚܠܛܐ ܕܫܬܐ ܕܢܝܢܘܐ، ܗܠܒܬ ܝܠܗ ܕܫܬܐ ܕܐܫܘܪ ܡܨܚ ܐܡܪܚ ܠܗ، ܝܢ ܬܝܡܢܐ ܕܡܬܠܬܐ ܐܫܘܪܝܐ. ܩܕ ܩܘܪ̈ܕܝܐ ܥܒܕܝ ܠܗ ܐܗܐ ܡܢܕܝ، ܕܐܟܝ ܕܝܘܚ ܟܬܝܒܐ ܡܢ ܓܠܕܐ، ܠܐ ܒܥܝ ܥܒܪܝ ܒܟܘܬܫ̈ܐ ܥܡ ܥܪ̈ܒܝܐ ܕܡܘܨܠ، ܒܥܝ ܡܦܠܚܝ ܐܢ ܚܝܢ̈ܐ ܕܬܡܐ، ܚܕܟܡܐ ܦܘܠܝܛܝܩܝ̈ܐ ܡܢ ܬܘܪܟܡܢܝ̈ܐ، ܚܕܟܡܐ ܦܘܠܝܛܝܩܝ̈ܐ ܐܢ ܗܘܝܐ ܡܢ ܐܝܙܝܕܝ̈ܐ، ܚܕܟܡܐ ܦܘܠܝܛܝܩܝ̈ܐ ܡܢ ܐܫܘܪ̈ܝܐ، ܡܢ ܫܒܟ، ܦܝܫܝ ܐܢܝ ܡܘܦܠܚܐ ܩܐ ܕܐܗܐ ܬܪܡܝܬܐ ܩܘܪܕܝܬܐ، ܘܗܪ ܗܕܟ ܗܘܝܐ ܝܠܗ، ܣܒܒ ܒܚܙܝܐ ܝܘܚ ܒܥܕܢܐ ܕܥܕܢܬܐ ܐܚܪܝܐ، ܒܪܙܢܝ ܩܪܐ ܠܗ ܩܐ ܟܠܗ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܐܫܘܪ̈ܝܐ ܕܝܢܐ ܦܠܚܐ ܥܡܗ ܬܡܐ، ܘܓܡܥ ܠܗ ܡܘܕܠܐ، ܘܐܗܐ ܩܛܝܬܐ ܦܝܫܬܐ ܝܠܗ ܫܩܝܠܬܐ. ܐܕܝܐ ܦܠܛܐ ܝܠܗ ܓܘ media ܩܕ ܚܝܢ̈ܐ ܕܕܫܬܐ ܕܢܝܢܘܐ ܒܬ ܫܩܠܝ ܩܛܝܬܐ، ܚܝܢ̈ܐ ܕܕܫܬܐ ܕܢܝܢܘܐ ܒܬ ܫܩܠܝ ܩܛܝܬܐ، ܝܕܥܚ ܡܘܕܝ ܩܛܝܬܐ ܒܬ ܫܩܠܝ. ܚܘ ܠܐ ܫܩܠܝ ܩܛܝܬܐ ܐܡܪܝ ܐܚܢܢ ܒܥܝܚ، ܠܐ ܒܥܝܚ ܚܝܚ ܡܢ ܒܪܙܢܝ، ܒܥܝܚ ܚܝܚ ܬܚܘܬ ܐܝܕܬܐ ܕܕܐܥܫ، ܝܢ ܬܚܘܬ ܐܝܕܬܐ ܕܥܪ̈ܒܝܐ ܕܡܘܨܠ. ܗܝܓܗ ܪܦܝܬܐ ܕܓܘܬܐ ܟܣ ܚܝܢ̈ܐ ܕܕܫܬܐ ܕܢܝܢܘܐ ܝܠܗ ܡܓܕ، ܝܠܗ ܚܕ ܡܢܕܝ ܪܒܐ ܫܚܬܢܐ، ܠܐ ܝܠܗ ܚܕ ܡܢܕܝ ܕܟܝܐ. ܘܐܢܝ ܒܝܕܥܝܐ ܝܢܐ ܪܒܐ ܨܦܝܝ ܪܦܝܬܐ ܕܓܘܬܐ ܬܡܐ، ܚܝܢ̈ܐ ܕܕܫܬܐ ܕܢܝܢܘܐ ܡܢܝ ܒܓܒܝ، ܒܡܢܝ، ܥܡ ܡܢܝ ܥܒܪܝ. ܐܚܢܢ ܕܘܙܘܬܐ ܓܪܓ ܟܠܚ ܕܪܩܘܒܠ ܕܐܗܐ ܡܢܕܝ، ܡܢܕܪܫ ܒܩܪܚ ܥܡܐ ܐܫܘܪܝܐ ܕܟܠܐ ܕܪܩܘܒܠ ܕܐܗܐ ܡܢܕܝ، ܠܐ ܡܫܡܥ ܥܠ ܦܘܠܝܛܝܩܝ̈ܐ ܐܫܘܪ̈ܝܐ، ܐܢ ܗܘܝܐ ܓܘ ܐܫܘܪ ܙܘܒܛܢܬܐ ܝܢ ܓܘ ܓܠܘܬܐ، ܗܝܟ ܥܕܢܐ ܠܐ ܡܫܡܥ ܥܠ ܦܘܠܝܛܝܩܝ̈ܐ ܐܫܘܪ̈ܝܐ ܡܘܕܝ ܝܢܐ ܒܐܡܪܐ. ܛܘܒܐ ܕܡܨܚ ܐܡܪܚ ܩܕ ܓܪܓ ܗܘܐ ܕܪܩܘܒܠ، ܐܝܢܐ ܒܚܫܒܢ ܥܡܐ ܐܫܘܪܝܐ ܐܕܝܐ ܣܩܝܕܐ ܝܠܗ ܐܚܪܢܐ، ܫܦܝܠܐ ܝܠܗ ܡܢ ܒܬܪ ܐܢܝ ܡܢܕܝܢ̈ܐ ܕܩܘܡܢܐ ܒܪܝܫܗ. ܐܝܢܐ ܕܘܙܘܬܐ ܗܪ ܬܡܪܚ ܩܕ ܐܚܢܢ ܓܪܓ ܗܘܚ ܕܪܩܘܒܠ ܕܐܢܝ ܬܪܡܝܬ̈ܐ. ܣܒܒ ܒܝܕܥܝܐ ܝܘܚ ممكن ܦܘܠܝܛܝܩܝ̈ܐ ܕܝܢ ܬܡܐ ܠܐ ܝܢܐ ܗܝܟ ܡܢܕܝ، ܐܘܦ ܚܕ ܠܐ ܚܫܘܢܐ، ܣܒܒ ܐܢܝ ܠܐ ܒܢܝ ܝܢܐ ܩܐ ܓܢܝܗܝ ܚܕ ܐܣܐ ܚܝܠܢܐ ܓܘ ܥܝܪܩ، ܒܐܘܪܚܐ ܕܥܡܐ ܕܝܗܝ ܡܢܕܝ ܩܕܡܝܐ ܘܚܪܬܐ ܒܐܘܪܚܐ ܕideology ܕܝܗܝ، ܡܛܠܒ̈ܐ ܕܝܗܝ، ܐܝܢܐ ܡܛܠܒ̈ܐ ܦܚ̈ܐ ܗܡܫܐ، ܩܐ ܒܘܬ ܗܕܟܐ ܠܝܬ ܠܢ ܚܕ ܛܝܡܐ ܓܘ ܥܝܪܩ. ܐܢܝ ܒܓܢܝܗܝ ܒܢܝ ܝܢܐ ܐܗܐ ܙܒܘܢܘܬܐ ܩܐ ܓܢܝܗܝ. ܐܝܢܐ ܓܪܓ ܗܘܚ ܕܪܩܘܒܠ ܬܪܡܝܬܐ ܩܘܪܕܝܬܐ ܐܚܢܢ ܕܝܬ ܐܡܪܚ ܠܗ، ܐܝ ܕܝܠܗ ܛܥܢܬܐ ܐܕܝܘܡ ܝܘܡܐ ܥܠ ܚܨܐ ܕܫܘܬܐܣ̈ܐ ܦܘܠܝܛܝܩܝ̈ܐ ܐܫܘܪ̈ܝܐ، ܟܠܗ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܐܫܘܪ̈ܝܐ ܕܝܢܐ ܡܛܝܐ ܥܠ ܒܝܡܐ ܪܘܫܡܝܐ ܓܘ ܥܝܪܩ ܐܕܝܘܡ ܦܠܚܐ ܝܢܐ ܩܐ ܬܪܡܝܬܐ ܩܘܪܕܝܬܐ. ܪܒܐ ܐܢܫ̈ܐ ܒܬ ܗܘܝ ܕܪܩܘܒܠ، ܐܚܢܢ ܠܐ ܗܘܝܐ، ܝܥܢܝ، ܗܘܝ ܠܢ ܫܟܝܘܬܐ ܒܟܠ ܐܢܫ̈ܐ ܘܗܕܟܐ، ܐܝܢܐ ܐܢܐ ܕܘܢ ܠܐ ܝܠܗ ܗܡܙܘܡܐ emotions، ܐܢܐ ܗܡܙܘܡܐ ܡܘܕܝ ܝܠܗ ܗܘܝܐ ܥܠ ܐܪܥܐ. ܩܐ ܒܘܬ ܗܕܟܐ ܕܘܙܘܬܐ، ܐܝܟ ܕܐܡܝܪܝ، دستور ܕܩܘܪܕܝܐ، ܢܘܩܙܐ ܕܬܪܝ، ܗܘܠܗ ܡܚܙܘܝܐ ܒܐܡܪܐ ܝܠܗ ܕܫܬܐ ܕܢܝܢܘܐ ܝܠܗ ܚܕ ܣܗܡܐ ܡܢ ܗܘ ܫܡܐ ܠܐ ܚܫܝܚܐ، ܝܠܗ ܚܕ ܣܗܡܐ ܡܢ ܡܙܒܛܢܘܬܐ ܩܘܪܕܝܬܐ. ܡܝܩܪܐ ܐܫܘܪ، ܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܕܫܬܐ ܕܢܝܢܘܐ، ܓܘ ܟܠ ܥܝܪܩ ܟܠܢܐܝܬ، ܒܘܫ ܙܘܕܐ ܝܢܐ ܬܚܘܬ ܣܗܡܐ ܩܕ ܒܪܙܢܝ ܬܓܒܘܪܐ ܝܠܗ، ܠܐ ܝܠܗ ܗܕܟܐ؟ ܐܝ ܦܢܝܬܐ ܕܕܫܬܐ ܕܢܝܢܘܐ ܟܠܗ ܩܕܡܬܐ ܝܗܘܐ ܬܚܘܬ ܬܓܒܪܬܐ ܕܐܣܝܫ، ܦܝܫܡܪܓܐ ܘܐܣܝܫ، ܝܥܢܝ ܬܚܘܬ ܬܓܒܪܬܐ ܕܒܪܙܢܝ. ܐܚܟܝ ܒܫܡܐ ܝܗܘܐ تبع ܩܐ province of Nineveh. ܒܫܡܐ ܝܗܘܐ تبع ܩܐ ܡܘܨܠ، ܢܝܢܘܐ. ܐܝܢܐ ܐܝ ܕܘܙܘܬܐ ܐܝܟ security ܟܠܗ ܝܗܘܐ، ܟܠ ܡܢܕܝ ܝܗܘܐ ܬܘܓܒܪܐ ܥܠ ܐܝܕܐ ܕܩܘܪܕܝܐ. ܬܓܒܪܬܐ. ܐܝܢܐ ܪܘܫܡܐܝܬ ܠܐ ܝܠܗ ܥܒܝܪܬܐ ܓܘ ܗܘ ܫܘܦܐ ܠܐ ܚܫܝܚܐ ܕܚܕܟܡܐ ܝܬ ܐܡܪܝ ܠܗ ܐܪܥܐ ܕܩܘܪܕܝܐ. ܐܕܝܐ ܩܕ ܡܥܒܪܝ ܠܗ ܪܘܫܡܐܝܬ ܘܡܬܝ ܠܗ ܥܒܕܝ ܚܕ، ܡܒܪܝ ܚܕ de facto ܚܕܬܐ ܘܚܕ واقع ܚܕܬܐ ܡܒܪܝ، ܦܪܕܝ ܠܗ ܠܐܢܫ̈ܐ ܩܕ ܗܘܠܐ ܝܢ ISIS ܝܢ ܐܚܢܢ، ܡܘ ܒܥܝܬܘܢ ܦܘܫܘܢ. ܡܢ ܗܕܟܐ ISIS ܦܝܫ ܠܗ ܟܬܐ ܥܠ ܥܝܪܩ ܘܦܝܫ ܠܗ ܡܘܥܒܪܬܐ ܓܘ ܡܬܘܬ̈ܐ ܕܐܝܙܝܕܝ̈ܐ ܘܐܫܘܪ̈ܝܐ ܘܬܘܪܟܡܢܝ̈ܐ ܘܪܒܐ ܕܘܟܢ̈ܐ ܐܚܪ̈ܢܐ. ܘܡܢ ܗܕܟܐ ܦܠܝܛ ܠܗ ܐܘܒܡܐ ܐܡܝܪܗ ܩܕ ܐܚܢܢ ܠܐ ܫܒܩܚ ISIS ܥܒܪܐ ܓܘ ܐܪܒܝܠ ܓܘ ܕܐܢܝ ܕܘܟܢ̈ܐ ܕܐܚܢܢ ܐܝܬܠܢ interest ܬܡܐ. ܘܡܢ ܗܕܟܐ ܐܫܘܪ̈ܝܐ ܥܪܩܢܐ ܟܣ ܩܘܪ̈ܕܝܐ، ܝܥܢܝ ܐܝܬܠܢ ܚܕܐ ܙܒܘܢܘܬܐ ܪܒܐ ܚܝܠܢܬܐ ܐܝܓܗ ܕܩܘܪ̈ܕܝܐ ܗܡܫܐ ܐܡܪܝ ܩܡܘܕܝ ܝܬܘܢ ܒܐܬܝܐ ܟܣܠܢ ܐܢ ܝܘܚ ܗܕܟܐ ܙܠܘܡܐ. ܡܢܕܝ ܩܕܡܝܐ ܠܐ ܝܘܚ ܒܐܬܝܐ ܟܣܠܘܟܘܢ، ܐܚܢܢ ܒܐܬܝܐ ܝܘܚ ܟܣ ܓܢܢ ܠܐܪܥܢ. ܡܢܕܝ ܬܪܝ ܒܐܬܝܐ ܝܘܚ ܟܣܠܘܟܘܢ ܣܒܒ ܝܕܥܚ ܩܕ ܐܚܬܘܢ ܦܠܚܐ ܝܬܘܢ ܡܢ ISIS، ܘISIS ܠܐ ܡܚܝܐ ܠܘܟܘܢ. ܡܢ ܗܕܟܐ ܒܐܬܝܐ ܝܘܚ ܟܣܠܘܟܘܢ. ܗܝܓܗ ܐܚܢܢ ܐܢܝ ܡܢܕܝܢ̈ܐ ܗܘܝܢܐ ܟܠ ܡܢܕܝ ܗܘܠܗ ܓܠܝܐ ܐܚܘܢܐ ܓܘܪܓ، ܟܠ ܡܢܕܝ ܗܘܠܗ ܓܠܝܐ ܠܐ ܒܣ ܩܐ ܥܡܐ ܐܫܘܪܝܐ، ܐܘܦ ܩܐ ܥܡܐ ܥܝܪܩܝܐ ܘܐܡܪܝܟܝܐ ܘܦܪܢܣܝܐ. ܐܝܢܐ ܐܝܬ ܚܕ ܕܘܓܠܐ ܪܒܐ ܓܘܪܐ، ܘܐܢܫ̈ܐ ܗܘܢܐ ܟܡܒܘܠܐ ܒܝܗ، ܐܠܐ ܒܥܝ ܐܙܠܝ ܒܬܪܗ، ܫܡܗ ܝܠܗ ISIS. ܐܚܢܢ ܟܣܠܢ، ܐܚܢܢ ܩܡ ܕܐܡܪܝ، ܐܝܟ ܕܐܡܪܝ ܩܕܡ ܐܕܝܐ، ܕܫܬܐ ܕܢܝܢܘܐ ܐܕܝܘܡ ܙܒܛܢܬܐ ܝܠܗ ܥܠ ܐܝܕܬܐ ܕܩܘܪ̈ܕܝܐ. ܬܠܣܩܘܦ ܝܠܗ ܙܒܛܢܬܐ ܥܠ ܐܝܕܬܐ ܕܩܘܪ̈ܕܝܐ، ܒܛܢܝܐ ܥܠ ܐܝܕܬܐ ܕܩܘܪ̈ܕܝܐ. ܠܐ ܝܠܗ ܙܒܛܢܬܐ ܥܠ ܐܝܕܬܐ ܕISIS. ISIS ܝܠܗ ܝܘܕܥܐ ܐܚܟܝ. ܐܝܢܐ ܬܪܡܝܬܐ ܦܘܠܝܛܝܩܝܬܐ ܝܠܗ ܩܘܪ̈ܕܝܐ، ܘܩܘܪ̈ܕܝܐ ܪܒܐ ܪܗܬ ܝܢܐ ܩܕ ISIS ܗܘܠܗ ܓܘ ܕܫܬܐ ܕܢܝܢܘܐ، ܠܝܬ ܦܠܫܐ، ܟܠܗ ܕܘܓܠܐ ܝܠܗ. ܩܘܪ̈ܕܝܐ ܠܐ ܝܢܐ ܦܠܫܐ ܕܐܟܘ ܕISIS. ܐܝܬ ܚܕܟܡܐ ܕܘܟܢ̈ܐ ܕܪܝ ܒܥܘܕܠܐ ܝܠܗ ܐܚܟܝ ܩܘܪ̈ܕܝܐ ܦܠܫܐ ܩܕ ܐܪܥܬܐ ܕܝܢ ܙܒܛܢ، ܕܐܟܝ ܙܒܛܢ ܝܢܐ. ܐܝܢܐ ܒܕܐܢܝ ܬܪܝ ܣܗܡܐ ܩܘܪ̈ܕܝܐ ܩܕ ܝܢܐ ܓܘ ܐܬܪܐ ܒܚܝܐ، ܩܕ ܝܢܐ PUK، ܚܕ ܣܗܡܐ ܕܝܗ ܝܠܗ، ܐܢܝ ܒܘܫ ܙܘܕܐ ܥܠ ܓܒܐ ܕܓܪܒܝܐ ܕܐܬܪܐ ܝܢܐ. ܘܐܝܟ ܩܐ ܕܝܢ ܩܕ ܡܓܒܘܪ ܝܘܚ ܡܢܝܗܝ، ܠܐ ܒܚܫܒܐ ܠܓܡ ܡܢܝܗܝ، ܓܪܓ ܡܢܝܗܝ ܦܠܚܚ. ܐܝܢܐ ܗܝ ܓܘܪܐܬ ܩܕ ܡܨܚ ܕܪܩܘܒܠ ܗܡܙܡܚ ܚܕ ܡܢܕܝ ܚܠܛܐ ܝܠܗ ܩܐ ܩܕܡܝܬܐ ܟܠܚ، ܐܝ ܓܘ ܕܝܢ ܒܨܘܪܬܐ ܝܠܗ. ܐܢܐ ܟܡܐ ܥܕܢܐ ܩܕܡ ܐܕܝܐ ܡܘܢܐ ܝܥܩܘܒ ܫܡܥܝ ܡܠ ܕܝܗ، ܩܕ ܓܘ ܓܢܗ ܓܘ ܦܪܠܡܢ ܝܗܘܐ ܦܠܛ ܠܗ ܬܡܐ. ܟܠܝܬܐ ܕܪܩܘܒܠ ܕܝܗ ܗܘܡܙܡܬܐ ܝܠܗ، ܩܕ ܬܢܘܝܐ ܕܐܟܝ ܗܩܘܝܬ̈ܐ ܕܝܢ ܕܫܕܘܫܐ ܝܢܐ. ܚܕ ܐܗܐ ܓܢܗ ܐܝܙܓܕܐ ܕܝܢ ܓܘ ܦܪܠܡܢ ܝܢܐ ܬܡܐ، ܓܒܐ ܕܝܢ ܩܕ ܬܡܐ ܒܚܝܐ ܝܢܐ، ܓܪܓ ܥܠ ܗܩܘܝܬܢ ܛܠܒܝ، ܡܢܝܗܝ ܓܪܓ ܦܠܚܚ، ܚܕ ܟܪܐ ܠܝܬܢ ܣܒܒ ܚܘܟܡܐ ܕܥܝܪܩ ܚܨܐ ܕܐܢܝ ܝܠܗ. ܚܘܟܡܐ ܕܐܡܪܝܟܐ ܚܨܐ ܕܐܢܝ ܝܠܗ. ܩܐ ܕܝܢ ܗܘ ܣܗܡܐ ܕܩܕ ܓܪܓ ܝܗܒܝ ܠܗ، ܐܢ ܡܨܚ ܫܩܠܚ ܠܗ ܙܐ ܩܬܢ ܝܗܒܝ ܠܗ ܩܕ ܚܕ safe haven ܗܘܝ ܠܢ، ܡܢܕܪܫ ܚܘܬ ܐܝܕܐ ܕܬܓܒܪܬܐ ܕܩܘܪ̈ܕܝܐ ܒܬ ܗܘܚ. ܦܠܚܬܐ ܡܢ ܩܘܪ̈ܕܝܐ ܓܪܓ ܗܘܝܐ ܝܥܢܝ، ܐܝܢܐ ܬܚܡܢܬܐ ܕܝܘܟܘܢ ܡܢ ܓܘ ܕܐܢܝ ܬܪܝ ܓܒ̈ܐ، ܡܢ ܩܕ ܐܝܢܐ ܓܢܗ ܕܪܩܘܒܠ ܕܥܘܕܠܐ ܦܘܠܚܢܐ، ܩܐ ܫܩܠܬܐ ܕpower، ܒܘܫ ܐܡܢ ܒܬ ܗܘܝܐ practical. ܝܥܢܝ ܠܐ ܦܘܪܡܐ ܠܝ ܒܘܩܪܐ، ܛܠܒܝ ܡܢ ܡܢܝ؟ ܦܠܚܝ ܡܢ ܒܪܙܢܝ ܝܢ ܦܠܚܝ ܡܢ ܕܐܢܝ ܐܚܪ̈ܢܐ؟ ܠܐ، ܐܢܝ ܐܚܪ̈ܢܐ ܠܐ ܝܢܐ ܗܝܟ ܡܢܕܝ، ܐܢܝ ܐܚܪ̈ܢܐ ܠܐ ܝܢܐ ܗܝܟ ܡܢܕܝ. ܒܪܙܢܝ ܝܠܗ ܟܠ ܡܢܕܝ. ܒܪܙܢܝ ܝܠܗ ܒܚܟܡܐ ܓܘ ܐܪܒܝܠ ܘܒܪܙܢܝ ܝܠܗ ܒܘܫ ܝܠܗ، ܝܥܢܝ، the boy of America ܓܘ ܥܝܪܩ، ܝܥܢܝ ܗܘ ܝܠܗ the boy ܬܡܐ. ܠܐ ܝܠܗ ܗܢܐ PUK، ܠܐ ܝܢܐ ܐܢܝ. ܐܢܝ ܟܠܗ ܗܠܒܬ ܝܢܐ، ܟܠܗ ܓܒ̈ܐ ܕܝܢܐ ܬܡܐ ܝܢܐ. ܐܝܢܐ ܗܘ ܕܝܠܗ ܒܚܟܡܐ، ܐܢ ܦܢܝܬ̈ܐ ܐܝܬܠܢ ܣܘܪܢ ܘܒܗܕܝܢܢ ܕܐܡܪܝ ܠܗ. ܒܗܕܝܢܢ ܐܢܝ ܕܝܢܐ ܐܪܥܬܢ ܣܗܡܐ ܙܘܕܐ ܝܢܐ ܢܦܝܠܐ ܓܘ ܕܗܝ ܦܢܝܬܐ ܕܐܡܪܝ ܠܗ ܒܗܕܝܢܢ، ܐܝ ܕܝܢܐ ܒܪܙܢܝ. ܠܐ ܝܠܗ ܐܝ ܛܠܒܢܝ. ܐܘܦ ܟܣ ܛܠܒܐ ܟܠܗ ܥܝܪܩ ܐܚܢܢ ܐܝܬܠܢ ܐܪܥܬܐ ܙܒܛܢܐ ܗܠܒܬ. ܐܝܢܐ ܟܣ ܒܪܙܢܝ ܡܬܠܬܐ ܐܫܘܪܝܐ، ܐܚܢܢ ܐܝܟ ܙܘܥܐ ܕܐܫܘܪ، ܟܠܗ ܐܫܘܪܝܐ ܗܡܢܝ ܩܕ ܡܬܠܬܐ ܐܫܘܪܝܐ ܝܠܗ ܢܦܝܠܐ ܚܘܬ ܙܒܛܢܘܬܐ ܕܒܪܙܢܝ. ܩܐ ܒܘܬ ܦܘܠܚܢܐ ܥܡ ܩܘܪܕܝܐ، ܐܚܘܢܐ ܓܘܪܓ، ܐܚܢܢ ܠܐ ܝܘܚ ܒܐܡܪܐ ܠܐ ܦܠܚܝ ܥܡ ܩܘܪܕܝܐ، ܒܣ ܐܚܢܢ ܒܐܡܪܐ ܝܘܚ ܩܕ ܠܐ ܐܚܢܢ ܦܠܚܚ ܡܢ ܓܒ ܩܘܪܕܝܐ. ܝܥܢܝ ܗܘ ܦܘܠܚܢܐ ܕܒܥܝ ܥܒܕܝ ܠܗ ܩܘܪܕܝܐ، ܫܒܩܚ ܥܒܕܝ ܠܗ ܐܢܝ، ܠܐ ܐܚܢܢ ܥܒܕܚ ܠܗ ܩܬܝܗܝ، ܐܚܢܢ ܗܘܚ ܒܘܩܐ ܡܢ ܓܘ ܕܐܫܘܪ ܙܒܛܢܬܐ ܩܐ ܡܫܬܩܬܐ ܕܦܘܠܚܢܐ ܓܘ ܓܠܘܬܐ ܐܝܓܗ ܕܗܘܐ ܦܘܠܚܢܐ. ܣܒܒ ܗܕܝܐ ܠܐ ܒܥܝܢ ܕܥܪܢ ܥܒܪܢ ܓܘ ܩܨܬܐ ܕܒܝܬܐ ܐܫܘܪܝܐ، ܗܕܝܐ ܐܝܬܠܢ ܚܕܟܡܐ problem ܒܘܫ ܓܘܪܐ ܕܘܙܘܬܐ. ܐܝܢܐ ܐܢܝ ܐܢܫ̈ܐ ܕܝܢܐ ܦܠܚܐ ܒܕܐܗܐ ܦܨܠܐ ܓܘ ܕܥܝܪܩ ܘܗܓܬܐ ܝܠܗ ܐܚܢܢ ܐܝܕܢ ܚܘܬ ܟܐܦܐ ܘܒܚܝܐ ܝܘܚ ܓܘ ܢܘܪܐ ܘܓܪܓ ܝܗܒܚ ܫܩܠܚ. ܗܪ ܐܝܬܢܐ ܐܢܫ̈ܐ ܘܦܬܚܐ ܦܥܘܐ ܓܘ ܓܠܘܬܐ، ܐܢܝ ܟܡܐ ܫܢ̈ܐ ܦܬܝܚܐ ܝܢܐ، ܓܠܘܬܐ ܐܘܡܬܢܝܬܐ ܕܐܝܢ ܡܨܝܐ ܗܘܐ ܥܒܕܐ ܗܘܐ ܚܕ ܡܢܕܝ ܚܕ ܝܘܡܐ ܩܡ ܬܠܚܝ ܠܗ ܒܕܐܢܝ ܬܚܡܢܝܬ̈ܐ، ܟܘܡܘܢ ܦܘܡܘܟܘܢ، ܚܨܢ ܫܡܝܛܐ ܝܠܗ، ܟܠܘܟܘܢ ܐܘܦ ܚܨܘܟܘܢ ܓܘ ܓܠܘܬܐ ܓܪܓ ܗܘܐ ܫܡܝܛܐ، ܐܚܟܝ ܒܫܕܪܝܬܘܢ ܙܘܙ̈ܐ ܘܓܒܝܬܘܢ ܩܬܢ. ܠܝܬ ܗܘܐ ܚܕ ܡܢܕܝ ܐܚܪܢܐ. ܗܝܓܗ ܐܚܢܢ ܐܝܬܠܢ ܗܩܘܬܐ ܒܕܐܗܐ ܥܕܢܐ، ܘܐܝܬ ܗܘܐ ܠܢ ܗܩܘܬܐ ܐܝܟ ܕܥܒܕ ܠܢ ܡܢ ܩܕܡܬܐ، ܩܕ ܗܡܫܐ ܡܕܥܚ ܐܢܫ̈ܐ ܒܣ ܕܐܢܝ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܡܘܕܝ ܝܢܐ ܥܒܕܐ ܒܪܫ ܐܘܡܬܐ ܐܫܘܪܝܬܐ. ܕܘܙܘܬܐ، ܒܪܙܢܝ ܪܒܐ ܓܠܝܐ ܝܠܗ، ܗܘܠܗ ܒܐܡܪܐ ܐܪܥܘܟܘܢ ܐܝܐ ܝܠܗ ܐܪܥܝ ܘܐܚܬܘܢ ܠܐܟܐ ܝܬܘܢ ܪܥܝܬܐ ܕܝܝ. ܘܐܢܐ ܒܡܣܡܢ ܒܪܐ ܥܠܘܟܘܢ ܘܠܝܬ ܠܘܟܘܢ ܫܘܠܐ. ܝܥܢܝ ܐܢܐ ܒܚܟܡܢܘܟܘܢ، ܐܝܐ ܝܠܗ ܐܪܥܝ. ܐܘܟܝ؟ ܝܕܥܚ ܡܘ ܒܥܝ، ܓܠܝܐ ܝܠܗ. ܐܝܢܐ ܫܘܬܐܣܢ ܦܘܠܝܛܝܩܝ̈ܐ ܠܐ ܝܕܥܚ. ܠܐ ܝܢܐ ܓܠܝܐ، ܠܐ ܝܕܥܚ ܡܘ ܒܥܝ. ܓܒ̈ܐ ܦܘܠܝܛܝܩܝ̈ܐ ܩܕ ܐܕܝܐ ܝܢܐ ܥܒܘܕܐ ܓܘ ܐܬܪܐ ܕܝܢ، ܓܘ ܥܝܪܩ، ܥܒܘܕܐ ܬܡܐ. ܫܘܠܐ ܡܘܕܝ ܝܠܗ ܩܕ ܓܘ ܟܡܐ ܡܢܝܗܝ ܚܒܝܛܐ ܝܢܐ ܓܘ ܕܐܗܐ ܡܣܠܐ ܩܕ ܡܨܝܢܝ ܩܐ ܒܪܙܢܝ ܗܝܪܢܝ، ܝܢ ܡܓܒܘܪ ܝܢܐ ܩܕ ܗܝܪܢܝ. ܐܡܢܝ ܓܒ̈ܐ ܕܝܢ ܝܢܐ ܕܪܩܘܒܠ ܕܐܗܐ ܡܣܠܐ ܗܡܙܘܡܐ. ܐܚܬܘܢ ܓܘ ܐܬܪܐ ܟܡܐ ܐܝܬܠܘܟܘܢ ܝܗܒܠܬܐ ܫܩܠܬܐ؟ ܣܒܒ ܐܚܬܘܢ ܒܕܪ ܡܢ ܐܬܪܐ ܒܚܝܐ ܝܬܘܢ ܓܘ ܒܝܪܘܬ، ܕܘܟܢ̈ܐ ܐܚܪ̈ܢܐ. ܟܡܐ ܐܝܬܠܗܘܢ ܦܪ̈ܨܘܦܐ ܩܕ ܡܢ ܓܒ̈ܐ ܐܝܬܢ ܩܕ ܡܢ ܡܘܕܝ ܦܘܠܚܢܐ ܝܬܘܢ، ܡܢ ܐܚܟܝ ܒܢܘܫܘܟܘܢ ܦܘܠܚܢܐ ܝܬܘܢ، ܟܡܐ ܚܒܪ̈ܢܐ ܕܘܙ ܩܬܘܟܘܢ ܡܡܛܘܝܐ ܝܢܐ؟ ܠܐ ܩܨܬ ܕܚܒܪ̈ܢܐ ܕܘܙ، ܐܚܢܢ ܒܝܕܥܝܐ ܝܘܚ ܡܘܕܝ ܝܠܗ ܗܘܝܐ ܬܡܐ. ܠܐ ܝܠܗ ܩܨܬ ܡܡܛܝܬܐ ܕܚܒܪܐ. ܐܚܢܢ ܐܝܬܠܢ ܪܒܐ ܐܢܫ̈ܐ، ܚܕܟܡܐ ܡܢܝܗܝ ܝܢܐ ܓܘ ܚܕܟܡܐ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܕܝܢ ܗܡܙܘܡܐ ܕܪܩܘܒܠܝܗܝ، ܪܒܐ ܝܗܒܚ ܫܩܠܚ ܡܘܕܠܐ ܘܓܘܙܘܬܐ ܕܚܕܟܡܐ ܐܢܫ̈ܐ ܦܠܚܚ ܥܡܝܗܝ، ܦܠܚܝ، ܝܥܢܝ ܥܡܢ، ܠܐ ܝܘܚ ܒܐܡܪܐ ܦܠܚܝ ܐܝܟ ܚܕܡ̈ܐ، ܠܐ. ܐܝܢܐ ܕܘܙܘܬܐ ܫܡܢ̈ܐ ܠܐ ܡܨܚ ܐܚܢܢ. ܐܝܢܐ ܐܢܐ ܒܐܡܪܐ ܝܘܢ ܟܠܢܐܝܬ ܗܡܙܘܡܐ ܝܘܢ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܓܘ ܥܝܪܩ، ܠܐ ܡܨܝ ܝܢ ܠܐ ܒܥܝ، ܠܐ ܡܨܝ، ܣܒܒ ܐܢܐ ܠܐ ܗܡܢܢ ܩܕ ܐܝܬ ܚܕ ܡܢܕܝ ܫܡܗ ܐܝܕܢ ܬܚܘܬ ܟܐܦܐ، ܕܐܟܝ ܕܐܝܕܐ ܠܐ ܝܗܘܐ ܬܚܘܬ ܟܐܦܐ ܒܥܕܢܐ ܕܨܕܡ، ܐܝܬ ܗܘܐ جرأة ܘܐܝܬ ܗܘܐ ܗܢܐ، ܐܘܦ ܐܕܝܐ ܩܡܘ ܐܝܕܐ ܬܚܘܬ ܟܐܦܐ، ܐܝܢܐ ܗܝ ܥܕܢܐ ܐܝܕܐ ܠܐ ܝܗܘܐ ܬܚܘܬ ܟܐܦܐ. ܟܠ ܕܐܟܝ ܕܗܘܝܐ، ܐܢܐ ܗܡܢܢ ܝܠܗ ܚܕ general idea، ܝܠܗ ܩܕ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܓܘ ܥܝܪܩ، ܟܡܐ ܕܝܢܐ ܦܬܝܚܐ ܦܥܘܐ ܓܘ ܓܠܘܬܐ، ܦܠܚܐ ܓܘ ܓܠܘܬܐ، ܓܪܓ ܗܡܫܐ ܐܚܢܢ ܡܕܥܚ ܓܠܘܬܐ ܩܕ ܐܢܝ ܐܢܫ̈ܐ ܠܐ ܝܢܐ ܚܫܝܚܐ ܩܐ ܦܘܠܚܢܐ ܩܐ ܨܒܘܬܐ ܐܫܘܪܝܬܐ، ܚܫܝܚܐ ܝܢܐ ܩܐ ܦܘܠܚܢܐ ܩܐ ܐܝܟܢܝܘܬܐ ܕܐܫܘܪ̈ܝܐ ܓܘ ܥܝܪܩ. ܐܝܢܐ ܨܒܘܬܐ ܐܫܘܪܝܬܐ ܠܐ ܝܠܗ ܐܚܟܝ ܐܫܘܪ̈ܝܐ ܓܘ ܥܝܪܩ. ܨܒܘܬܐ ܐܫܘܪܝܬܐ ܝܠܗ ܓܠܘܬܐ ܐܫܘܪܝܬܐ ܘܝܠܗ ܐܫܘܪ̈ܝܐ ܬܚܘܬ ܙܒܛܢܘܬܐ. ܐܢܝ ܝܢܐ ܗܘ، ܚܘܫ ܐܡܪܚ ܢܘܛܐ ܕܡܠܝ ܠܗ ܐܗܐ ܢܘܪܐ ܕܨܒܘܬܐ ܐܫܘܪܝܬܐ. ܓܪܓ ܠܐ ܛܥܠܚ ܒܕܐܗܐ ܢܘܛܐ ܒܪ ܟܐܦܢ، ܡܟܡܚ ܠܐܟܐ ܘܡܠܝܚ ܠܐܟܐ. ܟܠܗ ܓܪܓ ܗܘܐ ܒܠܝܐ. ܗܝܓܗ ܗܘ ܕܓܪܒ ܡܟܡܝ ܠܗ ܓܪܓ ܐܘܢ ܦܐܫ ܡܘܩܕܐ ܒܝܘܕܥܐ ܘܦܐܫ ܫܬܝܩܐ. ܟܘܬ ܗܘܐ، ܟܘܬ ܗܘܐ. ܐܕܝܘܡ ܐܚܪܢܐ ܠܝܬ ܦܝܫܐ ܥܕܢܐ ܐܚܢܢ ܗܡܙܡܚ ܒemotions، ܐܝܟ ܕܐܡܪܝ ܩܡ ܚܕ ܫܒܥܐ عواطف. ܣܒܒ ܐܘܡܬܐ ܐܫܘܪܝܬܐ ܗܘܠܗ 80 ܓܘ 100 ܦܠܝܛ ܠܗ ܡܢ، ܐܢ ܗܘܝܐ ܡܢ ܐܫܘܪ ܙܒܛܢܬܐ ܝܢ ܡܢ ܣܘܪܝܐ، ܝܢ ܡܢ ܐܝܪܢ، ܝܢ ܡܢ ܗܟܪܝ ܐܢܝ ܟܡܐ ܫܢ̈ܐ ܘܡܢ ܛܘܪ ܥܒܕܝܢ ܘܡܢ ܕܘܟܢ̈ܐ ܐܚܪ̈ܢܐ. ܗܝܓܗ ܕܠܝܬ ܦܝܫܐ ܥܕܢܐ ܐܕܝܘܡ ܗܡܙܡܚ ܒܘܬ ܚܘܝܕܐ. ܐܕܝܘܡ ܓܪܓ ܗܡܙܡܚ ܒܨܒܘܬܐ ܐܫܘܪܝܬܐ. ܝܥܢܝ ܠܐ ܗܡܙܡܚ ܦܘܠܝܛܝܩܐ، ܗܡܙܡܚ ܐܘܡܬܢܝܘܬܐ. ܩܐ ܒܘܬ ܗܕܟܐ ܐܚܢܢ ܕܘܙܘܬܐ، ܐܝܬܠܢ ܐܝܩܪܐ ܒܚܕܟܡܐ ܐܢܫ̈ܐ، ܝܥܢܝ ܠܐ ܒܥܝܢ ܐܬܘܢ ܥܒܕܢ evaluation، ܐܘܐ ܬܡܐ ܦܘܠܚܢܐ ܝܠܗ، ܐܘܐ ܠܐ ܝܠܗ ܦܘܠܚܢܐ. ܐܢܐ ܒܐܡܪܐ ܝܘܢ ܟܠܢܐܝܬ ܐܝܟ ܕܐܡܪܝ ܩܡ ܚܕ ܫܒܥܐ. ܕܘܙܘܬܐ ܓܘ ܥܝܪܩ ܐܝܬ ܚܕܟܡܐ ܓܘܢܩ̈ܐ، ܒܚܙܝܐ ܝܘܚ ܦܠܛܢܐ ܚܕܟܡܐ ܓܘܢܩ̈ܐ، ܐܝܢܐ ܬܚܘܬ ܫܡܐ ܕܪܘܫ، ܫܘܪܝܢܐ ܐܕܝܐ ܥܠ Facebook، ܐܫܘܪ ܢܛܪܢܐ، ܝܥܢܝ ܗܘܢܐ ܦܠܚܐ، ܝܥܢܝ ܐܝܬܠܢ ܣܒܪܐ ܩܕ ܗܘܝ ܠܢ ܓܘܢܩ̈ܐ ܬܡܐ، ܐܝܓܗ ܕܚܙܝ ܓܠܘܬܐ ܦܠܚܐ ܝܠܗ ܨܦܝܝ، ܠܝܬ ܬܪܩܠܝܬ̈ܐ ܦܝܫܐ ܡܘܬܒܐ ܩܡܘ، ܗܝ ܥܕܢܐ ܐܢܝ ܒܘܫ ܒܬ ܗܘܝ ܢܐ ܩܝܪܬ ܩܕ ܩܝܡܝ ܘܛܠܒܝ ܘܥܒܕܝ ܐܝܟ ܕܚܙܐ ܠܘܟ ܐܗܐ ܡܢܕܝ ܐܚܪܝܐ ܕܗܘܐ ܠܗ، ܚܕ ܡܢܕܝ ܨܦܝܝ ܦܠܝܛ ܠܗ، ܝܥܢܝ ܠܐ ܝܗܘܐ ܚܕ ܡܢܕܝ ܚܪܒܐ، ܐܝܟ ܝܘܕܥܐ ܚܕ ܡܢܕܝ ܨܦܝܝ ܗܘܐ ܘܒܘܫ ܝܗܒܢܐ ܕܠܒܐ ܝܠܗ. ܗܝܓܗ ܐܚܢܢ ܬܪܘܢܬܢ ܓܠܘܬܐ ܘܐܫܘܪ ܙܒܛܢܬܐ، ܥܡܐ ܐܫܘܪܝܐ ܠܐܟܐ ܘܠܐܟܐ، ܟܠ ܚܕ ܒܡܟܡܠ ܫܘܠܐ ܕܗܘ ܐܚܪܢܐ. ܐܝܢܐ ܠܐ ܥܒܪܚ ܓܘ ܫܘܠܢ̈ܐ ܕܐܘܕܠܐ ܘܫܡܛܚ ܣܒܪܐ ܐܘܡܬܢܝܐ ܓܘ ܓܠܘܬܐ، ܘܗܪ ܗܕܟ ܓܠܘܬܐ ܓܪܓ ܠܐ ܫܡܛܐ ܣܒܪܐ ܐܘܡܬܢܝܐ ܓܘ ܥܝܪܩ ܐܢ ܐܝܬ ܣܒܪܐ ܐܘܡܬܢܝܐ. ܚܕ ܡܢܕܝ ܐܝܬ ܡܝܩܪܐ ܐܫܘܪ، ܐܝ ܙܐ ܝܠܗ ܩܕ ܥܕܬ̈ܐ، ܦܪܝܫܐܝܬ ܥܕܬܐ ܟܠܕܝܬܐ، ܓܘ ܕܐܢܝ ܝܘܡܢ̈ܐ ܦܛܪܝܪܟܐ ܕܝܗ ܬܘܢܝܐ ܝܠܗ ܩܕ ܐܬܘܪ̈ܝܐ ܓܘ ܓܢܘ ܥܝܪܩ 10,000 ܙܐ ܠܐ ܝܢܐ. ܐܚܬܘܢ ܡܐܟܐ ܒܨܘܪܘܬܐ ܕܐܢܫ̈ܐ ܕܝܢ ܬܡܐ ܝܢܐ. ܟܡܐ ܟܪܒܐ ܕܝܠܗ، ܪܫܐ ܓܘ راديو العربية ܒܬ ܝܗܒܠ ܗܡܙܘܡܐ ܝܠܗ، ܐܢܐ ܡܢ ܒܬܪ ܕܗܡܙܡܬܢ ܚܕ ܟܡܪܫܐ ܒܬ ܡܬܢ، ܚܕ ܣܗܡܐ ܡܢ ܗܡܙܡܬܐ ܕܡܝܩܪܐ ܣܟܘ ܒܬ ܡܬܢ ܩܕܝܫܘܬܗ، ܩܕ ܫܡܥܝܬܘܢ ܕܐܟܝ ܐܬܘܪ̈ܝܐ 10,000 ܓܢܗ ܝܗܒܠܝܬܢ. ܐܗܐ ܩܐ ܕܝܢ ܫܡܛܬܐ ܡܐ ܝܠܗ، ܩܐ ܕܝܢ ܚܘܙܕܓܐ ܡܘ ܓܘܪ ܚܘܙܕܓܐ ܩܬܢ ܡܐ ܝܠܗ. ܩܐ ܕܐܢܝ ܚܕ ܬܪܝ ܟܡܪܫܐ ܫܡܥܚ ܒܬ ܐܬܚ ܡܢܕܪܫ ܒܬ ܐܡܪܚ ܡܘܚ. Commercial, please. Designed by Juliet. جولیت، طراح، designer زیباترین پرده‌های منزل با سابقهٔ بیش از 20 سال در نصب و دوخت پرده با کیفیتی بالا، منزل شما را به شکوه و جلالی که در خود شماست می‌رساند. Designed by Juliet. با پارچه‌های زیبا و بی‌نظیر، با طرح‌های باور نکردنی، در کوتاه‌ترین مدت و با نازل‌ترین قیمت، محیط خانهٔ شما را با طرح‌های مدرن و کلاسیک رویایی می‌کند. با Design by Juliet تماس بگیرید تا زیبایی به خانهٔ شما راه یابد. 818 671 99 90. Does your work and busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. الطرف الآخر هو ما يقرأ. طبعًا مشكلة الناس اليوم، لكن يقرون العنوان، ما يقرون الفحوى. يعني، صحيح. إذا تجي اليوم ما تشوف 10,000 آشوري بالعراق. حاليًا؟ حاليًا. وين هي؟ بينما شوف كل أهل نينوى هي مكلدان وسريان يعني، وببغداد يعني، وببصرة. يرتبط بمدى إقناعهم؟ كثير صعب مع المتعصبين، كيف تقنعهم يعني؟ أكو نوع، المتعصب هو أعمى، ما يشوف إلا بعين واحدة يعني. المشكلة هو ما يشوف يعني، مشكلة أنه هو متعصب، مقفل على ذاته يعني. أي متعصب يعني، يشوف المتطرفين يعني، المتطرفين إيش عندهم علاقة بالإسلام؟ بشوهوا الإسلام، ما؟ بس ما يشوف. ܚܘܒ، ܡܝܩܪܐ ܐܫܘܪ، ܐܢܐ ܚܕ ܩܛܥܐ ܙܥܘܪܐ ܩܬܘܟܘܢ ܡܘܬܒܐ ܠܝ ܩܕ ܐܚܟܝ ܚܙܝܬܘܢ ܗܘܐ ܠܗ. ܩܕ ܝܢ ܬܢܘܝܐ ܬܡ 10,000 ܓܢܬ̈ܐ ܠܐ ܝܘܚ. ܩܘܪܕܝܐ ܒܥܝ ܩܕ ܝܢ ܗܝܪܢܝ ܡܣܒܒ ܩܐ ܕܘܢܝܐ ܒܥܝ ܡܚܙܝܢܝ ܐܢܝ democracy ܐܝܬܠܗܘܢ، ܡܢ ܐܬܘܪ̈ܝܐ ܨܦܝܝ ܝܢܐ، ܡܢ ܟܪ̈ܣܛܝܢܐ ܨܦܝܝ ܝܢܐ، ܡܢ ܝܙܝܕܝ̈ܐ ܨܦܝܝ ܝܢܐ. ܩܐ ܒܘܬ ܕܐܝܢ ܩܐ ܓܢܝܗܝ ܒܥܝ ܫܡܐ ܫܩܠܝ ܠܗ، ܩܕ ܥܦܪܢܐ ܫܩܠܝ ܠܗܘܢ. ܡܢ ܕܐܗܐ ܐܚܪܢܐ ܚܕ ܩܕܝܫܘܬܗ ܒܬ ܝܗܒܠ ܬܡܐ، ܗܡܙܘܡܐ ܝܠܗ ܒܘܬ ܐܬܘܪ̈ܝܐ ܩܕ ܚܕܟܡܐ ܝܢܐ، 10,000 ܓܢܬ̈ܐ ܝܢܐ. ܚܕ ܡܛܥܢܬܐ ܙܥܘܪܬܐ ܒܘܬ ܝܘ ܝܗܒܚ ܒܪܐ ܕܚܙܚ ܒܘܬ ܢܠܐ ܗܡܙܡܚ ܚܕ ܡܢܕܝܢ̈ܐ ܐܚܪ̈ܢܐ ܩܘܡܐ ܝܢܐ. ܐܗܐ ܠܐ ܝܠܗ ܩܕ ܝܢ ܚܘܙܕܝܐ ܓܘܪܬܐ ܗܡܙܘܡܐ ܝܢܐ؟ ܒܠܐ ܐܚܘܢܐ ܓܘܪܓ، ܝܥܢܝ ܡܘܚܒܢ ܕܐܗܐ ܥܕܢܐ ܛܠܩܚ ܠܗ ܒܗܕܟܐ ܦܪܨܘܦܐ، ܕܘܙܘܬܐ ܝܥܢܝ، ܦܛܪܝܪܟܐ ܣܟܘ ܡܘܨܠܝ ܠܗ ܕܓܐ ܠܚܕ ܕܓܐ ܪܒܐ ܟܘܦܐ، ܪܒܐ ܡܦܫܡܢܬܐ ܝܠܗ ܩܕ ܚܕ ܦܛܪܝܪܟܐ، ܗܠܒܬ ܟܠܗ ܦܛܪܝܪܟܐ ܕܥܕܬܐ ܐܫܘܪܝܬܐ ܩܬܘܠܝܩܝܬܐ ܝܗܘܐ ܕܪܩܘܒܠ ܕܐܘܡܬܐ ܐܫܘܪܝܬܐ، ܘܗܠ ܐܕܝܘܡ ܝܘܡܐ، ܐܝܢܐ ܠܐ ܒܕܐܝܐ ܕܪܓܐ ܕܦܝܫ ܠܗ ܚܕ ܡܢܕܝ ܗܕܟܐ ܟܝܢܝܐ ܟܣ ܚܕ ܦܛܪܝܪܟܐ ܐܣܩ ܓܘ ܚܕ ܝܘܕܥܐ ܥܪܒܝܐ ܐܡܪ ܐܗܐ ܗܡܙܡܬܐ. ܘܠܐ ܒܥܝܢ، ܝܥܢܝ، ܠܐ ܩܨܬ ܦܪܨܘܦܝܬܐ ܕܪܩܘܒܠܗ، ܐܝܢܐ ܐܘܢ ܗܕܝܐ ܕܘܙܘܬܐ ܦܝܫܐ ܝܠܗ، ܟܠ ܐܢܫ̈ܐ ܗܘܢܐ ܡܣܚܘܪܐ ܒܝܗ ܣܒܒ ܠܐ ܝܠܗ ܒܝܕܥܝܐ ܕܐܟܝ ܦܠܛ ܓܘ ܝܘܕܥܐ ܘܗܡܙܡ، ܐܚܟܝ ܩܕ ܦܠܛ ܘܗܡܙܡ، ܘܐܢ ܗܘܝ ܚܕܟܡܐ ܡܢܕܝܢ̈ܐ ܦܚ̈ܐ ܕܠܝܬ ܠܗ ܗܝܟ ܛܝܡܐ. ܐܝܐ ܥܝܒܐ ܝܠܗ ܥܠ ܚܕ ܦܛܪܝܪܟܐ ܕܘܙܘܬܐ ܥܒܕ ܠܗ. ܠܐ ܝܠܗ ܐܚܟܝ ܦܛܪܝܪܟܐ ܕܥܕܬܐ ܕܟܠܕܝ̈ܐ، ܐܘܟܝ؟ ܦܛܪܝܪܟܐ ܕܥܕܬܐ ܕܣܘܪ̈ܝܝܐ، ܐܘܦ ܐܘܢ ܝܣܓܘ ܐܘܡܬܐ ܐܫܘܪܝܬܐ، ܘܗܡܙܡܝܬ̈ܐ ܕܝܗ ܠܝܬ ܠܗ ܚܕ ܛܝܡܐ ܕܘܙܘܬܐ. ܐܝܢܐ ܠܐ ܝܠܗ ܓܢܗܐ ܕܥܕܬܐ ܕܣܘܪ̈ܝܝܐ ܘܥܕܬܐ ܕܟܠܕܝ̈ܐ، ܐܚܟܝ ܝܠܗ ܓܢܗܐ ܕܒܢܘܢ̈ܐ ܕܐܢܝ ܥܕܬ̈ܐ ܕܐܡܪܝ ܒܘܬ ܓܢܝܗܝ ܩܕ ܝܢܐ ܐܫܘܪ̈ܝܐ، ܝܢ ܕܝܢܐ ܗܡܘܢܐ ܒܐܫܘܪܝܘܬܐ ܐܝܟ ܕܐܢܝ ܐܡܪܝ، ܠܐ ܝܕܥܚ ܕܘܙ ܝܠܗ ܝܢ ܠܐ. ܣܒܒ ܗܠ ܐܕܝܐ ܡܒܝܘܢܐ ܝܠܗ ܐܝ ܙܕܥܝ ܡܢ ܥܠܢܐ ܕܥܕܬ̈ܐ. ܐܝܓܗ ܙܕܥܝ ܡܢ ܡܛܪܢ ܘܡܢ ܦܛܪܝܪܟܐ ܒܟܘܬܐ ܕܗܘܐ، ܐܘ ܐܢܫܐ ܠܐ ܡܨܐ ܗܘܐ ܐܘܡܬܢܝܐ ܫܪܝܪܐ. ܡܢ ܓܢܗ ܩܡܬܐ ܠܐ ܡܨܐ ܗܘܐ، ܒܬܪ ܗܕܐ ܡܢ ܐܢܫ̈ܐ. ܕܘܙܘܬܐ ܐܢܐ ܚܕ ܚܕ ܓܗ̈ܐ، ܝܥܢܝ، ܟܬܒܚ ܐܚܪܢܐ ܓܘ ܝܘܕܥܐ ܒܣ ܕܐܢܝ ܡܢܕܝܢ̈ܐ ܕܝܢܐ ܗܘܝܐ ܫܠܦܐ ܓܘ ܐܘܡܬܐ ܐܫܘܪܝܬܐ، ܗܠܒܬ ܒܝܕܥܝܐ ܝܘܚ ܥܕܬ̈ܐ ܩܡ ܥܒܕܝ ܠܗ، ܟܠܗ ܥܕܬ̈ܐ ܕܠܐ ܬܦܘܬ. ܐܗܐ ܡܢܕܝ ܫܘܪܐ ܠܗ ܡܒܝܘܢܐ ܘܦܝܫ ܠܗ ܚܕ، ܐܝܟ ܕܐܡܝܪܝ، ܦܝܫ ܠܗ ܚܕ ܡܢܕܝ ܟܝܢܝܐ ܩܕ ܐܚܪܢܐ ܚܕ ܦܛܪܝܪܟܐ ܠܐ ܝܠܗ ܒܙܕܥܝܐ ܠܓܢܗ، ܝܢ ܡܛܪܢ ܠܐ ܝܠܗ ܒܙܕܥܝܐ ܠܓܢܗ، ܒܐܣܩܐ ܝܠܗ ܒܛܠܒܐ ܡܢ ܐܫܘܪ̈ܝܐ ܫܒܩܝ ܥܝܪܩ ܘܣܘܪܝܐ، ܒܐܣܩܐ ܝܠܗ ܗܡܙܘܡܐ ܒܗܝܝܘܬܐ ܐܫܘܪܝܬܐ، ܕܩܘܠ ܕܗܝܝܘܬܐ ܐܫܘܪܝܬܐ، ܕܩܘܠ ܕܐܘܡܬܐ ܐܫܘܪܝܬܐ، ܕܠܐ ܗܝܟ ܙܕܘܥܬܐ، ܐܘ ܡܢܕܝ ܝܠܗ ܚܠܛܐ. ܝܥܢܝ، ܓܪܓ ܗܘܝ ܠܢ ܚܕ system ܩܕ ܟܠ ܐܢܫܐ ܝܕܥ ܬܚܘܡܐ ܕܝܗ، ܐܢ ܗܘܐ ܦܘܠܝܛܝܩܝܐ، ܝܢ ܗܘܐ ܦܛܪܝܪܟܐ، ܝܢ ܗܘܐ ܡܛܪܢ، ܝܢ ܟܠ ܗܘܐ. ܐܢܐ ܐܚܟܝ ܐܝܐ ܒܬ ܐܡܪܢ، ܐܝܢܐ ܠܐ ܨܠܢ ܕܐܗܐ ܕܪܓܐ، ܕܐܗܐ ܦܪܨܘܦܐ ܕܫܡܥ ܠܝ ܩܡ ܚܕܟܐ ܕܘܙܘܬܐ، ܘܛܠܩܚ ܥܕܢܐ ܒܝܗ. ܐܙܠܚ ܥܠ ܚܕ ܡܢܕܝ ܒܘܫ ܐܢܢܩܝܐ. ܒܣܝܡܐ ܪܒܐ. ܐܢܐ ܡܢܬܐ ܡܢ ܡܛܢܘܬܘܟ، ܐܢܐ ܙܐ ܒܚܫܒܢ ܐܢܫܐ ܩܕ ܒܠܒܫܐ ܕܪܓܐ ܪܘܚܢܝܐ، ܠܐ ܡܨܝ ܚܕ ܡܢܕܝ ܠܐ ܫܪܪܐ ܬܢܝ ܠܗ. ܚܕ ܡܢܕܝ ܬܢܝ ܩܕ ܐܬ ܡܢܕܝ ܠܝܬܢ. ܣܒܒ ܫܒܩܚ ܠܗ ܒܫܘܦܐ ܕܓܢܗ، ܐܙܠܚ ܥܠ ܡܕܝܢܬܐ ܕܢܗܪܐ، ܩܕ ܝܗܘܐ ܚܕ ܩܘܪܕܝܐ ܕܗܝ ܬܡܐ ܚܕ ܒܝܬܐ ܡܘܡܪܐ ܠܗ. ܒܬܠܚܬܐ ܕܚܕ ܒܝܬܐ، ܠܐ ܝܠܗ ܚܕ ܡܢܕܝ ܩܕ ܡܨܝܢܝ ܡܢܕܝ ܐܬܘܪ̈ܝܐ ܬܡܐ ܒܪܗܬܘܬܐ ܚܝܢܝ. ܕܐܟܝ ܟܡܐ ܕܐܟܝ ܟܡܐ ܕܬܘܢܝ ܠܝ، ܩܘܪܕܝܐ ܒܥܝ ܡܚܙܝܢܝ، ܦܪܝܫܐܝܬ ܩܕ ܐܕܝ ܣܗܡܐ ܙܘܕܐ ܒܘܫ ܐܬܘܪ̈ܝܐ ܒܚܝܐ ܝܢܐ ܬܚܘܬ ܕܐܟܝ ܒܪܘܢܘܬܐ ܕܒܪܙܢܝ ܓܘ ܕܗܝ منطقة ܝܢܐ. ܐܢܝ ܒܥܝ ܡܚܙܝܢܝ ܩܕ ܝܢ ܨܦܝܝ ܝܢܐ، ܡܢ ܐܬܘܪ̈ܝܐ ܨܦܝܝ ܝܢܐ، democracy ܕܠܐ ܐܚܢܢ ܟܡ ܣܬܡܐ ܚܝܚ. ܝܐ ܪܒ، ܐܗܐ ܡܚܙܝܬܐ ܕܝܗ ܒܬ ܡܛܝܐ ܠܚܕ ܕܘܟܬܐ ܩܕ ܝܢ ܫܒܩܝ ܓܘ minority، ܩܕ ܗܘܝܢ ܗܩܘܝܬܐ، ܝܢ ܟܡ ܣܚܢ ܬܡܐ ܡܘܕܝ ܡܢܕܝܢ̈ܐ ܥܒܕܚ ܩܕ ܐܚܢܢ ܐܝ ܗܩܘܝܬܢ ܐܘܡܬܢܝܬܐ ܒܫܡܐ ܐܬܘܪܝܐ، ܒܫܡܐ ܐܫܘܪܝܐ ܫܩܠܚ ܠܗ. ܚܕ ܕܐܟܝ ܚܕ ܢܘܗܪܐ ܚܕ. Okay، ܐܚܘܢܐ ܓܘܪܓ، ܐܢܐ ܗܡܫܐ ܟܐ ܐܡܪܢ ܩܕ ܠܐ ܐܡܪܚ ܢܗܪܐ ܘܣܪܣܢܓ ܠܐܟܐ ܘܠܐܟܐ ܘܥܡܝܕܝܐ، ܠܐ، ܐܡܪܚ ܐܫܘܪ ܙܒܛܢܬܐ. ܩܘܪܕܝܐ ܒܬ ܝܗܒܠ ܕܘܟܢ̈ܐ ܐܚܪ̈ܢܐ. ܐܝܬܠܢ ܓܘܢܩ̈ܐ ܗܘܝ ܒܣܝܡ̈ܐ، ܐܝܢܐ ܪܘܫ ܐܝܟ ܕܐܡܝܪܝ، ܐܝܬܠܢ ܚܕ ܟܝܢܐ ܝܠܗ، ܗܕܝܐ ܟܝܢܐ ܐܚܪܢܐ ܠܐ ܗܡܙܘܡ ܓܒ̈ܐ ܦܝܫܢܐ ܟܝܢ̈ܐ، ܟܝܢܐ ܕܒܢܝ̈ ܢܗܪܝܢ، ܐܝܟ ܕܝܢܐ ܡܘܬܒܐ ܫܡܐ ܠܓܢܝܗܝ، ܐܢܝ ܝܢܐ ܕܘܙܘܬܐ ܒܬܪ ܕܐܗܐ ܫܘܠܐ، ܘܓܘܢܩ̈ܐ ܥܡܝܗܝ ܐܝܢܐ ܒܛܠܒܝ ܚܕ ܕܘܟܬܐ ܐܚܪܬܐ ܘܩܘܪܕܝܐ ܒܝܗܒܠ ܚܕ ܒܝܬܐ ܠܐܟܐ ܘܚܕ ܒܝܬܐ ܠܐܟܐ ܘܚܕ ܒܝܬܐ ܠܐܟܐ. ܚܘܫ ܚܫܒܚ، ܚܘܫ ܐܙܠܚ ܒܘܫ ܪܚܩܐ. ܩܘܪܕܝܐ ܒܡܕܥܪ ܟܠܗ ܐܪܥܬܢ ܙܒܛܢ ܠܗ، ܒܡܕܥܪ ܠܗ. Okay؟ ܓܘ ܣܪܣܢܓ ܟܠܗ ܕܘܟܢ̈ܐ ܡܕܥܪ ܠܗ ܩܡ ܐܪ̈ܥܬܝܗܝ. ܐܝܢܐ ܐܪܥܐ ܗܘܠܗ ܙܒܛܢ ܠܗ. ܐܚܢܢ ܕܘܙܘܬܐ، ܐܢܐ ܒܚܙܝܐ ܝܘܢ ܩܕ ܩܘܪܕܝܐ ܗܘܠܗ ܡܕܥܘܪܐ ܐܗܐ ܡܢܕܝ، ܐܚܢܢ ܠܐ ܪܒܐ ܚܕܚ، ܚܣܡܐ ܓܘ ܓܠܘܬܐ، ܠܐ ܪܒܐ ܚܕܚ ܘܡܚܙܚ ܩܐ ܕܘܢܝܐ ܩܕ ܩܘܪܕܝܐ ܗܘܢܐ ܡܕܥܪܢܐ ܚܕ ܡܢܕܝ. ܣܒܒ ܐܝܐ ܝܠܗ ܡܙܒܛܬܐ ܘܩܘܪܕܝܐ ܪܒܐ ܗܘܢܢܐ ܝܠܗ، ܪܒܐ ܒܝܕܥܝܐ ܝܠܗ ܕܐܟܝ ܦܠܚ ܠܗ ܘܛܐܠ ܥܠ emotions ܕܝܢ، ܥܠ عواطف ܕܝܢ، ܘܝܕܥ ܡܘ ܒܬ ܥܒܕܚ. ܐܝܓܗ ܐܚܢܢ ܚܕܟܡܐ ܡܢܕܝܢ̈ܐ ܣܘܪܝܐ ܝܢ ܐܝܓܗ ܕܡܬܝ ܚܕ ܗܕܡܐ ܓܘ ܚܕ parliament، ܗܘܚ ܒܫܟܝܐ ܬܠܬܐ ܐܪܒܥܐ ܫܢ̈ܐ ܠܝܬܠܢ ܟܘܪܣܝ ܓܘ parliament ܩܘܪܕܝܐ، ܠܝܬܠܢ، ܚܪܬܐ ܒܡܬܝ ܠܢ، ܫܪܚ ܐܚܪܢܐ ܐܚܢܢ ܒܪܩܕܐ ܘܒܙܡܪܐ ܓܘ ܓܕܢ̈ܐ، ܐܝܐ ܟܠܗ ܝܠܗ ܨܦܝܝ ܩܐ ܩܘܪܕܝܐ، ܣܒܒ ܡܚܙܘܝܐ ܩܕ ܩܘܪܕܝܐ، ܚܙܝܡܘܢ ܐܫܘܪܝܐ ܐܝܓܗ ܕܝܢܐ ܒܛܠܒܐ ܩܘܪܕܝܐ ܗܘܢܐ ܒܝܗܒܐ. ܐܝܓܗ ܕܝܗܒܠ، ܠܐ ܒܟܝܦܗ ܒܝܗܒܠ ܠܗ، ܠܐ ܒܟܝܦܗ ܒܕܗܘ ܡܥܢܝܐ ܩܢܘܢܝܐ، ܠܐ ܓܝܣܝܐ ܚܘܫ ܐܡܪܚ. ܐܝܓܗ ܕܝܠܗ ܒܝܗܒܐ ܠܐ ܐܡܪܚ ܗܘܝܬ ܒܣܝܡܐ ܘܠܐ ܪܩܕܚ ܓܘ ܓܕܢ̈ܐ. ܣܒܒ ܐܗܐ ܒܝܬܐ، ܐܗܐ ܐܪܥܐ ܝܗܘܐ ܕܝܢ. ܩܐ ܡܕܥܪܐ، okay، ܒܥܝܚ ܡܢܕܪܫ، ܒܥܝܚ ܡܢܕܪܫ، ܠܐ ܨܒܚ، ܗܡܫܐ ܛܠܒܚ. ܗܪ ܒܕܗܝ ܥܕܢܐ، ܐܝܟ ܕܐܡܝܪܝ، ܟܡܐ ܕܝܗܒܠ ܐܪ̈ܥܬܐ، ܗܪ ܗܘ ܚܒܪܐ ܫܚܬܢܐ ܠܐ ܚܫܝܚܐ ܦܝܫܐ ܝܠܗ ܡܘܦܠܚܐ ܬܡܐ، ܐܗܐ ܝܠܗ ܡܙܒܛܢܘܬܐ، ܠܐ ܚܕܚ ܗܕܐ. ܐܝܢܐ ܡܢܕܪܫ ܒܬ ܐܡܪܢ ܗܘܝ ܒܣܝܡ̈ܐ، ܝܥܢܝ، ܐܝܢܐ ܒܥܝܚ، ܐܝܟ ܕܐܡܝܪܝ، ܠܐ ܡܚܙܝܚ ܚܕ ܡܢܕܝ ܓܘ ܝܘܕܥܐ ܩܕ ܝܘܚ ܚܕܝܐ. ܐܚܢܢ ܗܡܫܐ ܠܐ ܝܘܚ ܚܕܝܐ. ܟܡܐ ܕܐܫܘܪ ܙܒܛܢܬܐ ܝܢܐ، ܠܐ ܝܘܚ ܚܕܝܐ. ܐܗܐ ܡܢܕܝ ܓܪܓ ܡܚܙܚ ܠܗ ܩܐ ܕܘܢܝܐ. ܐܕܝܐ ܕܘܙܘܬܐ، ܚܘܫ ܚܫܒܚ ܚܕ ܓܪܡܢܝܐ ܝܢ ܐܡܪܝܟܝܐ ܝܢ ܟܠ ܕܗܘܐ، ܥܒܝܪܗ ܓܘ ܕܐܢܝ social media ܕܝܢ ܘܚܙܐ ܠܗ ܩܕ ܐܗܐ ܡܢܕܝ ܗܘܝܐ ܝܠܗ، ܡܘܕܝ ܝܠܗ ܩܨܬ ܒܠܐ ܩܘܪܕܝܐ ܗܘܢܐ ܬܠܚܢܐ ܚܕ ܒܝܬܐ ܩܐ ܚܛܪ ܝܠܗ ܙܘܒܛܢܐ ܐܪ̈ܥܬܐ ܕܐܫܘܪ̈ܝܐ. ܟܡܐ ܐܝܬܠܗ، ܟܡܐ ܒܝܗܒܐ ܝܠܗ ܛܝܡܐ ܩܐ ܗܢܐ between quotes democracy ܩܐ ܩܘܪܕܝܐ. ܟܡܐ ܒܝܗܒܐ ܝܠܗ ܛܝܡܐ ܓܘ ܝܘܕܥܐ. ܐܝܓܗ ܗܘܐ ܚܫܐ، ܒܣ ܐܢܐ ܐܝܐ ܝܥܢܝ ܗܢܐ. ܐܝܢܐ ܕܘܙܘܬܐ ܐܢܝ ܓܘܢܩ̈ܐ ܕܝܢܐ ܬܡܐ ܩܝܡܐ ܐܕܝܘܡ ܝܘܡܐ ܓܘ ܐܫܘܪ ܙܘܒܛܢܬܐ ܕܝܘܚ ܒܚܙܝܐ ܐܢܝ ܡܢܕܝܢ̈ܐ، ܐܚܪܢܐ ܐܘܐ ܝܠܗ ܗܘ ܣܒܪܢ ܐܚܪܝܐ ܦܝܫܐ ܬܡܐ. ܠܐ ܒܥܝܢ ܙܘܕܐ ܗܡܙܡܢ. ܡܝܩܪܐ ܐܫܘܪ، ܐܚܢܢ 2 ܕܩܝܩ̈ܐ ܐܚܪܢܐ ܥܕܢܢ. ܓܘ ܕܐܢܝ 2 ܕܩܝܩ̈ܐ ܚܒܪܐ ܐܚܪܝܐ ܒܥܝܬܘܢ ܝܘܬܪܢܐ ܩܕ ܕܝܢ ܒܬ ܦܝܫܐ ܝܗܒܠܬܐ ܬܡܐ ܡܘ ܒܬ ܗܘܝ؟ ܬܚܡܢܬܘܟܘܢ ܡܘ ܝܠܗ؟ 2 ܕܩܝܩ̈ܐ. ܝܘܬܪܢܐ؟ ܡܘܕܝ ܝܘܬܪܢܐ ܒܫܩܠܚ ܒܝܕ ܦܠܚܬܐ ܕܡܢܕܝ، ܕܐܟܝ ܦܩܕ ܠܘܟܘܢ ܒܝܬܐ ܬܠܝܚܘܢ ܚܕ ܥܕܢܐ ܩܬ ܡܕܘܪܘܢ، ܐܝܢܐ ܐܝܬܠܗܘܢ ܚܕ ܬܚܡܢܝܬ̈ܐ ܦܪ̈ܝܫܐ. ܒܥܝ ܒܘܫ ܙܘܕܐ ܡܢܕܝܢ̈ܐ ܫܩܠܝ. ܥܦܪܢ ܙܘܒܛܢܘܢ ܩܬ ܒܝܬܐ ܒܝܗܒܐ ܝܢܐ. ܐܢ ܡܚ ܚܕ ܐܢܫܐ ܩܕ ܟܪܝ ܕܒܝܩܐ ܝܠܗ. So ܓܘ 2 ܕܩܝܩ̈ܐ ܐܚܪ̈ܝܐ ܐܢ ܒܣܡܐ ܠܘܟܘܢ ܬܚܡܢܬܘܟܘܢ ܬܝܡܘܢ ܩܕ ܐܝܟܐ ܒܪܚܫܐ. ܠܐ، ܐܢܐ ܐܚܪܢܐ ܐܝܟ ܕܐܡܝܪܝ ܐܚܘܢܐ ܓܘܪܓ، ܝܥܢܝ ܐܢܐ ܐܡܪܢ ܩܕ ܐܝܓܗ ܕܝܠܗ ܚܕ ܒܫܩܠܐ ܡܢܘܟ ܟܠܗ ܒܝܬܘܟ، ܒܝܗܒܚ ܝܠܗ ܚܕܐ ܐܘܬܚ ܙܥܘܪܬܐ ܩܕ ܐܟܠܬ ܘܫܬܬ ܓܘܗ، ܐܝܢܐ ܟܠܗ ܒܝܬܘܟ ܗܘܠܗ ܫܩܝܠܗ. ܠܐ ܚܕܬ. ܣܒܒ ܒܝܬܘܟ ܗܘܠܗ ܫܩܝܠܐ already. ܝܥܢܝ ܠܝܬ ܚܕ ܡܢܕܝ ܡܚܕܝܢܐ. ܐܚܢܢ ܩܐ ܒܘܬ ܗܕܟܐ ܠܐ ܒܥܝܚ ܗܘܝܐ ܥܫܝܪܬܘܬܐ ܓܘ ܩܨܬ. ܝܥܢܝ ܒܢܘܢ̈ܐ ܕܐܗܐ ܦܢܝܬܐ ܦܠܛܐ ܝܢܐ ܬܓܠܝܬ̈ܐ، ܒܢܘܢ̈ܐ ܕܐܗܐ ܦܢܝܬܐ ܪܒܐ ܚܕܝܐ ܝܢܐ ܕܡܘܕܪܢܐ، ܘܠܐ ܝܢܐ، ܘܠܝܬ ܒܢܘܢ̈ܐ ܕܗܝ ܦܢܝܬܐ ܐܚܪܬܐ ܦܩܠܬܐ. ܚܙܚ ܐܝܡܢ ܡܓܘܓܝ. ܐܘܡܬܐ ܐܫܘܪܝܬܐ ܓܘ ܓܠܘܬܐ ܓܘ ܥܝܪܩ ܓܪܓ ܓܘܓܐ ܕܪܩܘܒܠ ܕܩܘܪܕܝܐ. ܐܢ ܠܐ ܡܨܝ ܓܘ ܥܝܪܩ، ܗܡ ܐܘܡܬܐ ܐܫܘܪܝܬܐ ܓܘ ܓܠܘܬܐ ܕܪܩܘܒܠ ܕܩܘܪܕܝܐ. ܐܚܟܝ ܠܝܬ ܠܢ ܚܕ ܥܕܘܐ ܐܚܪܢܐ. ܒܥܝܬܘܢ ܐܡܪܚ ܒܠܫܢܐ ܕܐܢܓܠܝܣ، ܕܠܐ ܡܚܟܝ ܚܕܟܡܐ ܐܫܘܪ̈ܝܐ ܗܘܝ report ܩܐܠܝ. ܐܝܓܗ ܐܚܢܢ ܒܥܝܚ، ܐܗܐ ܡܢܕܝ ܓܪܓ ܡܦܪܡܚ ܠܗ ܩܐ ܕܘܢܝܐ. ܐܫܘܪ̈ܝܐ ܓܘ ܓܠܘܬܐ ܦܪܡܝ ܠܗ ܪܒܐ ܨܦܝܝ، ܣܒܒ ܠܝܬ ܚܕܐ ܨܒܘܬܐ ܐܢ ܠܐ ܗܘܝ ܠܢ ܥܠܕܒܒ̈ܐ ܘܐܢ ܠܐ ܥܠܕܒܒ̈ܐ ܦܝܫܝ ܡܘܕܥܝܐ ܩܐ ܐܘܡܬܐ ܐܫܘܪܝܬܐ. ܡܢܕܝܢ̈ܐ ܐܚܪ̈ܢܐ ܕܙܘܕܐ ܠܐ ܡܨܢ ܐܚܪܢܐ ܗܡܙܡܢ ܒܘܫ ܒܣܬ ܕܐܗܐ ܡܠܘܐܐ، ܣܒܒ ܠܐ ܒܥܝܚ ܥܒܪܚ ܓܘ details، ܝܥܢܝ ܡܢܝ ܥܒܕ ܠܗ ܘܡܢܝ ܠܐ ܥܒܕ ܠܗ. ܐܝܢܐ ܗܘ ܒܣܝܡܐ ܟܠ ܕܝܠܗ ܦܠܚܐ ܬܡܐ ܘܟܠ ܕܦܠܚ ܠܗ ܥܠ ܕܐܗܐ ܡܢܕܝ، ܒܥܝܚ ܗܡܫܐ ܗܘܝܢܐ ܩܝܪܬ، ܘܓܘ ܓܠܘܬܐ ܐܝܟ ܚܙܝܢܐ ܒܓܢܝܗܝ ܐܚܪܢܐ ܓܠܘܬܐ ܣܢܕ ܠܗ، ܐܝܟ ܡܨܝܬܐ ܩܕܡܝܬܐ، ܣܢܕ ܠܗ ܓܠܘܬܐ ܐܢ ܗܘܝܐ ܒܝܘܕܥܐ ܒܬܓܠܝܬ̈ܐ ܣܢܕ ܠܗ. ܡܥܢܝܐ ܓܠܘܬܐ ܗܙܪ ܝܠܗ ܕܣܢܕܐ ܐܘܦ ܡܢܕܝܢ̈ܐ ܐܚܪ̈ܢܐ ܐܝܓܗ ܕܚܙܝܐ ܡܛܠܒ̈ܐ ܕܟܝ̈ܐ ܦܠܛܐ ܡܢ ܐܫܘܪ ܙܘܒܛܢܬܐ. ܘܐܢܐ ܐܚܪܢܐ ܐܝܬ ܠܝ ܚܕ ܐܝܬܠܘܟܘܢ ܣܦܪ̈ܐ ܓܘ ܐܘܪܚܐ ܒܐܬܝܐ ܝܬܘܢ، ܦܝܫܐ ܝܬܘܢ ܟܝܬܘܢ ܚܕ ܕܘܟܬܐ ܒܬ ܐܙܠܝܬܘܢ، ܐܝܬܠܘܟܘܢ ܗܡܙܡܝܬ̈ܐ ܓܘ ܕܥܬܝܕ ܒܐܬܝܐ ܝܠܗ ܩܕ ܒܘܬ ܕܝܗ ܝܕܥܚ؟ Okay، ܐܢܐ ܕܘܙܘܬܐ ܐܚܪܢܐ ܒܬܪ ܟܡܐ ܝܘܡܢ̈ܐ ܒܬ ܗܘܢ ܓܘ ܐܘܣܬܪܠܝܐ، ܒܬ ܐܙܠܢ، ܐܝܬܠܢ ܚܕܟܡܐ ܬܡܐ ܬܦܩܝܬ̈ܐ ܒܐܫܘܪ̈ܝܐ ܘܒܚܫܒܢ ܒܐܘܣܬܪܠܝܐ ܚܙܚ ܕܐܟܝ ܒܬ ܗܘܝܐ. ܘܒܬܪ ܗܕܟ ܐܚܪܢܐ ܒܕܝܪܢ ܒܚܫܒܢ ܡܢܕܪܫ ܒܬ ܐܙܠܢ ܩܐ ܫܝܟܓܘ، ܩܐ ܝܘܪܘܦ، ܘܒܬܪ ܗܕܟ ܐܝܬܠܝ ܟܝܬܐ ܩܐ ܡܘܣܟܘ ܒܝܪܚܐ ܕ9. ܘܦܘܠܚܢܐ ܫܟܝܪܐ ܫܡܐ ܕܐܫܘܪ ܒܐܙܠܐ ܝܠܗ ܠܩܕܡܐ، ܟܠܗ ܗܠ ܐܕܝܐ ܗܙܪܬܐ ܝܠܗ ܩܕ ܚܙܚ ܐܘܡܘܬ̈ܐ ܐܚܪ̈ܢܐ ܕܐܟܝ ܡܨܝ ܦܠܚܝ ܩܬܢ. ܘܐܝܐ ܒܫܩܠܐ ܝܠܗ ܪܒܐ ܥܕܢܐ ܕܘܙܘܬܐ، ܣܒܒ ܐܚܢܢ ܝܘܚ ܚܕ ܥܡܐ ܙܒܘܢ ܒܦܘܠܚܢܐ، ܚܕ ܫܘܬܐܣܐ ܒܓܢܗ ܠܐ ܡܨܐ ܥܒܕ ܗܝܟ ܡܢܕܝ، ܓܪܓ ܗܘܐ ܣܢܝܕܐ ܡܢ ܥܡܐ، ܐܢ ܗܘܝܐ ܒܦܘܠܚܢܐ ܝܢ ܒܟܘ ܐܘܪܚܐ ܕܗܘܝܐ، ܝܢ ܒܝܘܕܥܐ، ܗܕܟܐ ܒܘܫ ܒܬ ܗܘܐ ܦܘܠܚܢܐ، ܒܘܫ ܒܬ ܗܘܐ ܗܘܐ ܝܥܢܝ. ܒܣܝܡܐ ܪܒܐ ܒܘܬ ܝܢܐ ܡܢܬܐ ܡܢ ܕܝܘܟܘܢ ܩܕ ܦܩܕ ܠܘܟܘܢ ܡܢܕܪܫ ܕܐܢܐ ܡܢܬܐ ܡܢ ܩܕ ܐܢ ܒܣܡܐ ܠܘܟܘܢ ܚܘܪܙܐ ܩܕ ܝܘܟܘܢ ܒܝܬ ܓܢܘܟܘܢ ܕܝܘܡ ܠܗ، ܐܡ ܥܕܢܐ ܕܐܝܬܢ ܣܢܝܩܘܬܐ ܩܬܘܟܘܢ ܩܕ ܗܡܙܡܚ ܡܘܕܠܗ، ܒܚܕ ܬܠܝܦܘܢ ܐܚܟܝ ܟܡ ܡܨܚ ܡܢ ܡܪܝܙܚ ܠܗ. ܫܟܪܢ ܒܫܝܢܐ، ܗܘܝܬ ܒܣܝܡܐ ܪܒܐ ܩܐ ܡܛܢܘܬܘܟ، ܗܘܝܬ ܒܣܝܡܐ ܩܐ ܦܘܠܚܢܘܟ ܐܘܡܬܢܝܐ، ܐܠܗܐ ܢܛܪ ܠܘܟ، ܐܠܗܐ ܐܫܘܪ ܩܬܘܟ ܗܘܐ ܗܒܝܪܢܐ. ܒܣܝܡܐ ܪܒܐ. ܐܬܪܝ ܡܘܚܒ̈ܐ، ܚܘܪܙܐ ܕܝܢ ܦܪܩ ܠܗ، ܫܟܪܢ ܒܫܝܢܐ، ܗܠ ܫܒܬܐ ܕܒܐܬܝܐ ܝܠܗ ܡܢܕܪܫ ܡܚܕܕܐ ܝܢܐ ܓܘ ܕܐܗܐ ܡܕܝܢܬܐ ܥܠ ܕܐܗܐ station. ܪܒܐ ܫܒܪܝ ܠܘܟܘܢ، ܐܠܗܐ ܐܫܘܪ ܙܐ ܗܘܐ ܥܡܘܟܘܢ، ܦܘܫܘܢ ܒܫܝܢܐ.